อฮอมโปรเจกต์แท้มาทิชชู่နေကြတယ်စီးပွားရေးရှင်များအားလုံးကိုလည်းမင်္ဂလာပါလို့နှုတ်ခွန်းဆက်တာပါတယ်ရှင်ကျမနာမည်ကတော့နန်သိန်းစာလို့ခေါ်ပါတယ်ကျမကရှမ်းတိုင်းတူတရားဖြစ်ပါတယ်ရှင်မိတ်ဆွေပင်တော်ဟောက်ခေါ်ကူကောค่ะไม่ส่งถึงพี่น้องที่ในวอล์กอาร์ทโฮมโปรเจกต์กูก็ค่ะเนาะและออนกันเต็มดีว่าปันตั้งไตในนำๆค่ะเนาะเต็มดีว่าปันตั้งไตในนำๆค่ะโอเคป่ะชิโอเคป่ะเจตุมยายติมาเลยนะญาติมาเลยชั้นตันยินดูเลยဖြစ်ပါတယ်နောက်ထပ်တစ်ယောက်โอเคอารอนเวมิงลาပါခင်ဗျာมิงลาပါကျွန်တော်နာမည်ကိုလည်းအယုံဆုံးမိတ်ဆက်ပေးရှင်ပါတယ်ကျွန်တော်နာမည်ကစိုက်ကောခမ်းလို့ခေါ်ပါတယ်ခင်ဗျာမိတ်ဆွေတို့များအားလုံးကိုလည်းမင်္ဂလာရှိတော်မင်္ဂလာနေ့လည်းခင်လေးပါခင်ဗျာထပ်မံပြီးတော့နိုင်ငံတကာကနေကြီးစုနေကြတဲ့မိတ်ဆွေတို့အားလုံးပြောဝါအောင်ပြောကြမှာလဲအားလုံးအနေနဲ့တူတူတည်ယုံကြပါမယ်ခင်ဗျာโอเคပါကျေးဇူးများကြီးတင်ပါတယ်เนาะအဲ့တော့နောက်ထပ်အမချောချောလေးအားလုံးမင်္ဂလာပါရှင်မင်္ဂလာပါကျမတီมานางถอยนําเมเลโกมานางถอยหลูဖြစ်ပါတယ်ရှင်ညင်လက်တအားတုံပါတယ်ရှင်ကျမရဲ့နာမည်ကနန်းထွေးလူဖြစ်ပါတယ်ရှင်ကျွန်တော်ပြောပြလိုက်တော့မယ်ဟုတ်ပြီအဲ့တော့ဘာပဲဖြစ်ဖြစ်နော်ဒီနေ့မြန်မာစကားအများကြီးမတက်ပြင်မဲ့အောင်မြင်မှုရတဲ့အချိန်မှာရင်ခုန်လာရင်ခုန်ပါတယ်ရှင်ยีราเนี่ยตั้วตุยอ่ะล่ะเย็นคงเลยတော့จําไม่ရှိอยู่ล่ะเนาะทีนี้อ่ะปูเย็นคงเนี่ยแล้วเนาะอะเดเนาะเออณีซาละกะซามาเราชื่อตุยีราท่าเลยสู้ตั้วไปตุยเลยสู้ตะคาเบ้เย็นคงยามเนาะซะๆตะโมมาสู้รู้จริงลาไหนลาไหนเย็นคงยามเนาะเออโอเคป่ะโอเคเออเนาะดีนี่มาเราก็อะแชลเลนจ์คลีดิเลยเว้ยมีเมียนหมดရှိပါတယ်เออดีอะแชลเลนจ์คลีดิเดมาသူတို့အနေနဲ့လည်းပဲလက်တွေ့လောက်ခဲ့တဲ့အရာတွေဖြစ်တယ်ပြီးရင်ဒီထဲမှာကြီးရှုနေတဲ့သူတွေရောတကယ်ဒီရုံးမှလာပြီးတော့နားထောင်နေတဲ့သူတွေရောသိကျင်မယ်လို့ကျွန်တော်ယုံကြည်တယ်သိကျင်ကြလားသိကျင်ပါတယ်เนาะလူပြောင်းလဲသွားတဲ့ပုံစံတွေအရင်တုန်းကပုံစံတွေတကယ်လို့ကျွန်တော် slide လေးတွေမှာသူတို့ပုံစံလေးတွေပါကျွန်တော်ပြပေးချင်တယ်ဒါပေမဲ့အချိန်ကအရင်ကြီးမရတော့လို့เนาะသူတို့မှလည်းလောရတဲ့အလုပ်တွေအများကြီးရှိတယ်အဲ့တော့ဒီနေ့ပြောင်းလဲခဲ့တဲ့သူတွေရဲ့ပြောင်းလဲချက်တွေအားလုံးကိုကျွန်တော်ဒီနေ့ပုံဖော်ပြီးအနေအချင်းလေးပေါ့အများကြီးတော့မဟုတ်ဘူးနော်နေချင်းလေးတွေကျွန်တော်မေးမြန်းသွားမယ်အဲ့တော့အားလုံးကလည်းပဲစာအုပ်ကလေးတွေကင်ထားလိုက်လဲတွေ့တယ်တကယ်ပြောင်းလဲချင်တဲ့သူတွေလို့ကျွန်တော်ယုံကြည်ပါတယ်နော်အဲ့တော့ဟုတ်ပြီဆက်ဆက်မောကုမ္ပဏီမှာသူတို့ဘယ်လိုစတင်ခဲ့တာလဲပြီးသူတို့ဘဝအကြောင်းလေးတွေကျွန်တော်အနေငယ်လေးမေးမြန်းသွားမှာဖြစ်ပါတယ်အဲ့တော့၃ယောက်ထဲကနေဘယ်လိုအရင်စားမလဲโอเคပါเนาะအရင်တွတ်တဲ့သူကအရင်စားရမှာโอเคအရင်ဥဆုံးကိုရဲ့ upline ကိုလည်းမိတ်ဆက်ချင်တယ်ဗောနော်ခုနမိတ်ဆက်ဖို့မေ့သွားလို့ဒီအခွင့်အလမ်းနဲ့မိတ်ဆက်ပေးတဲ့သူကတော့ကျမရဲ့အမလို့ပြောလို့ရတယ်ဗောနော်အမျိုးတွေပဲဖြစ်ကြတယ်new time moon ညာသူရှင်လီတာကြီးအမနောင်ထွေးလို့ပဲဖြစ်ပါတယ်ရှင်โอ้ကျမရဲ့ upline ကိုလည်းအရင်ကမှကျေးဇူးတင်တယ်ပြီးလို့ရှိရင်လည်းပဲ upline assistant လီတာကြီးဗောနော်ကိုဆေယလင်းကိုစင်ကိုကိုကိုဆိုင်လေးကိုရင်ကိုဦးနောက်ထပ်ကိုတက်နိုင်ဦးနဲ့ကျမတို့အရင်ကမှလေးစားအားကြရတယ်ဘရူတိုင်းမွန်ညာတို့ရှင်လီတာကြီးမမဆူလိုက်ဝင်းကိုလည်းအရင်ကမှကျေးဇူးတင်ပါတယ်ရှင်တို့တာဒီလိုမျိုးဘလို့ပြောမလဲမမိတ်ဆက်ဘူးမမိတ်ဆက်ဘူးဆိုလို့ရှိရင်ပြီးလို့ရှိရင်လည်းပဲမကူညီဘူးဆိုလို့ရှိရင်လည်းဒီနေ့ဒီနေရာမျိုးကိုရောက်ရှိလာနိုင်မှာမဟုတ်ပါဘူးရှင်အရင်တော့ကဒီလိုအခွင့်အလမ်းရဖို့အရင်တော့ကလည်းကျမကိုတိုင်ပေါ့နော်ဒီထိုင်းနိုင်ငံမှာမဲပန်းအိမ်ဖော်အလုပ်လုပ်ခဲ့တယ်ဗျရှင်ဒီလိုမျိုးအိမ်ဖော်အလုပ်လုပ်တာကဘယ်လိုပြောမလဲအတွေ့အခေါ်ကောင်းတာတွေပြီးလို့ရှိရင်စီးပွားရေးတစ်ခုစတင်ဖို့အတွက်ဆိုတာလေလုံးဝအဲ့ဒီလိုမျိုးအသွေးမရှိဘူးပေါ့နော်ဒါပေမဲ့အိမ်ဖော်အလုပ်နဲ့စအလုပ်ပဲလုပ်တယ်ဆိုတော့စီးပွားရေးစတင်ဖို့ဘယ်လိုလုပ်ရမလဲပေါ့နော်လုံးဝမတွေ့ရပါဘူးရှင်ဟုတ်ကဲ့ပါဟုတ်ရတယ်เนาะအဲ့တော့ဒီစီးပွားရေးနဲ့မိတ်ဆက်ပေးတဲ့သူကဗာတိုင်းရင်သူလေဒီစီးပွားရေးနဲ့မိတ်ဆက်ပေးတဲ့သူကရှမ်းတိုင်းရင်သူတယောက်ပဲဖြစ်ပါတယ်ရှင်ရှမ်းတိုင်းရင်သူလေเนาะဟုတ်ကဲ့ပါရှမ်းတိုင်းရင်သူလေအဲ့တော့တချို့လေကပြောကြတယ်သူတို့ပဲလုပ်လို့ရတယ်เนาะသူတို့ပဲအောင်မြင်လို့ရတယ်ဆိုတာကိုတကယ်ရှိကနေပြီးတော့သူတို့ပဲလုပ်လို့ရတာမဟုတ်ငါတို့လူမျိုးတွေလည်းလုပ်လို့ရတယ်ဆိုတာကိုတက်တည်ပြသွားတာဖြစ်ပါတယ်เนาะအရှိကနေတကယ်ကိုတန်ဖိုးရှိတဲ့ညီမငယ်လေးဖြစ်ပါတယ်เนาะတိုင်းမရဘူးရှင်အဲ့တော့ဟုတ်ပြီအခုနညီမလေးပြောပြပေးသွားတာဟာအရန်တန်မိုးရှိတယ်ကျွန်တော်နေစားလာခါစားတွေမှာတတိတွေဟာသူတို့အောင်မြင်ခဲ့တယ်လို့အောင်မြင်ဖို့ကျွန်တော်တို့ကိုခေါ်တာမဟုတ်ပါဘူးသူတို့မနိုင်မနေတဲ့အရာတွေကိုခေါ်ပြီးတော့ခိုင်းဖို့အတွက်ကျွန်တော်တို့ကိုခေါ်တာဟုတ်လားဘယ်တတိအမှချမ်းသာနိုင်တဲ့နည်းပညာကိုတော့သင်ပေးမှာတော့မဟုတ်ဘူးနော်အဲ့တော့ဒီနေ့ဒီဆက်ဆက်သမောဆိုတဲ့စီးပွားရေးနဲ့မတွေ့ခင်ကပိုင်စီးပွားရေးဆိုတာကိုမတွေ့ခဲ့ဘူး
นาะนี่ซาล่ากาตาลงๆเมไอ้เฉยนายเปสันสู่เมนาวแห่มีตาสู่เปลี่ยนบ่มาดาเปเฉยมีด้วยเกเรญมาลีบ่เนาะหอบพี่อะแล้วอเนจีนลิดาตีขึ้นย่ารายังเจตุมติอยู่ล่ะเจตุติมบ่กองเลยหอบพี่นาวถ้าชันตันยินตาลีเดียวบ่โอเคหอบแกบ่เนาะที่คุณอัพไลน์นำแม่แล้วมันไม่ใช่ไลน์ยาได้บ่เนาะจนนั้นนำแม่ก็ใส่ก็คําลูกขอบาได้อัพไลน์ก็รออคุณแล้วสิปะเลยาทุกกูยาชิไปเสร็จได้ลีดาจีอมหานางตีสาโอ้ดาวน์แล้วเนี่ยอะไรเนาะดาวน์แล้วเนี่ยโอเคป่ะเนเนลิสกาเพลไล่มั้ย तू อ่ะ8000ยาดุลู तू เนี่ยดาวน์ไลน์ก็เลยบะลายาอกุญีไปไหนเลย9000เนาะเออซะซะมอสุดะซีบัวเอมาตะเกียวอะไลน์เนี่ยงาจี้มั้ยซะยัง PD ဖြစ်ဖို့កောင်းတယ်เนาะအဲ့တော့តាသမီးတယောက်ကမိဘတယောက်ရဲ့ជីသူတရားကိုပြန်ပြီးတော့มาဆက်ခွင့်ရတယ်လို့မျိုးပဲအဲ့တော့မိဘကနေပြီးတော့มาမွေးဖွားပေးလိုက်တယ်ဒါပေမဲ့အလိုင်းကလည်းဒီနေ့မိဘနေရာကိုရောက်နေတာเนาะသူ့ကိုအကူအညီပေးရဟုတ်ကဲ့ပဲအဲ့တော့ဒီနေ့ထိုင်းနိုင်ငံမှာလာခဲ့တဲ့နှစ်ဘယ်နှစ်နည်းလောက်ရှိပါပြီလဲဟုတ်ကဲ့ကျွန်တော်ထိုင်းနိုင်ငံမှာလာတာဆိုရှင်3နှစ်ကျော်ခဲ့ပြီဗျอ๋อ3นิดจ่อทอดพี่だそういんあญามะลีก็ไม่เสร็จไปไล่ได้เฉยมาบลูคันซ้ายะเลยโหจนสมมุติอย่างนูก็สมมุติดีไทยနိုင်ငံมาดีรายองดีกัมพูชาเนี่ยเสร็จไปมาบ่เนาะจนก็ไอ้ดีเนี่ยมาดีเสร็จยงอลุยงกูจนก็แลดีจูซาลุกไก่แค่บ่เนาะมาทิมัดเว้ยจนแลดี Facebook ตวยเนี่ยดีลีดาจีอมนาเตษาก็ตูรู้ตีนตาเลปุ๊ดดิโกจนก็ตึ่มินะบ่เนาะพี่รอตัวไฮไลท์ล่ะพี่เดจนเลยจ่องว้าๆบ่เนาะไอ้บายอีเลยลูกซินซ้าแค่ได้ตาบ่เนาะบาลุเลยสิจนโกลายะแลดิเมียนมาบีบ่ซื้อสิမြို့แท้มาแลบ่ฮอดบุจนเราอ่ะดิต้อแท้มาซื้อรอซีบัวอีลุโพด้วยซัวก็ตึกพี่รอไม่ตีบุเลยตีโกไม่ตีดาบาลุเลยจนเราอภิอเมก็แลดิเลเยอร์ไซต์ปิ้วยิตะมาเว้ยซื้อรอตูรุมาแล้วซีบอยดินโพด้วยสว่ายังเวเดเลยตาจมรุดีอัพไลท์ก็ละไม่เสร็จไปเลยだแม้กูก็ต้องยองๆว้าๆတော့ဖြစ်တယ်ပေါ့เนาะโอ้ဟုတ်ပြီအဲ့တော့ Facebook ပေါ်မှာလာပြီးခွင်လန်းပေးတယ်ဒီခွင်လန်းကဘာခွင်လန်းမှမသိဘူးနော်တချို့တွေဆို Facebook ပေါ်မှာသွားပြီးမိတ်ဆက်ရင်းနဲ့အခွင်လန်းမရပဲရီးသားတွေရသွားတယ်တပုံကြီးရှိတယ်เนาะအဲ့တော့ရီးသားမရပဲနဲ့အခွင်လန်းရသွားတယ်သူတက်လက်ခုတ်တန်လေးကြီးမြင့်ပေးပါဦးဟုတ်ပြီအဲ့တော့ကိုပိုင်ซีบอยလုံးဖို့ဘယ်နှစ်နှစ်လောက်မှလုံးလို့ရမယ်လို့ရည်မှန်းချက်ထားတာလဲတကယ်လို့ဗောဒီဆက်ဆက်သမောစီးပွားရေးမတွေ့ဘူးဆိုလို့ချင်းထိုင်းနိုင်ငံသွားမယ်ပတ်စံစုမယ်ရလာတဲ့ပတ်စံကို10နှစ်လား15နှစ်လားစုပြီးတော့ဗာစီးပွားရေးလုပ်မယ်လို့ရည်ရွယ်ချက်ထားလဲဟုတ်ကဲ့ကျွန်တော်ဆိုရှင်ဗာစီးပွားရေးလို့မလို့စဉ်းစားထားလဲဆိုတော့ကျွန်တော်တို့ဖက်ဆိုရှင်ပွဲစားလို့မလို့စဉ်းစားထားတာဗောနော်ဟုတ်ကဲ့ပါဘာလို့ဆိုကျွန်တော်တို့ဖက်ကဒီချန်ပီယံမှာဆိုလို့ရှင်ဒီအတိအနန္တနေပေါ်တော့ဗောနော်ခရမ်းချင်းတီးတွေအတိအနန္တနေပေါ်တယ်ကျွန်တော်ကဒီထိုင်းနိုင်ငံမှာအရင်အနည်းလေးလာရှာပြီးတော့မြန်မာပြည်ပြန်ရောက်ရင်ကျွန်တော်ကဒီပွဲစားတစ်ခုလုပ်မလုပ်စီစဉ်ထားတာဗောနော်ပွဲစားကျွန်တော်ထင်လိုက်တာကလူပွဲစားလားလို့များသောအဖြစ်ကကျွန်တော်တို့ကြုံနေရတာလူကုန်ကူးတဲ့ပွဲစားပဲကြုံရတာလေเนาะအဲ့တော့ဟုတ်ပါပြီအဲ့တော့ဒါကတော့အရန်ကောင်းတယ်เนาะသူ့ရဲ့ရည်ရွယ်ချက်ကလေးပေါ့ဒါပေမဲ့အဲ့ဒီရည်ရွယ်ချက်ကိုပြည့်ဖို့ဘယ်နှစ်နှစ်လောက်ကြာမှပြည့်မယ်လို့ရည်မှန်းထားလဲงานนี่ปอนอだแม้จนท้ายနိုင်ငံซะလာတော့ကကျွန်တော်ကိုယ့်ကိုပေါ့နော်ဘလို့ကတိပေးလဲဆိုတော့ကျွန်တော်ကท้ายနိုင်ငံမှာ3နှစ်လာမယ်တနည်းခွဲကကျွန်တော်မိဘအတွက်နောက်တဲ့တနည်းခွဲကကျွန်တော်လူရှင်နဲ့အဲ့ဒီပွဲစားဖြစ်ဖို့အတွက်နှစ်ကျော်ပြီပေါ့နော်နေလာခဲ့နှစ်နှစ်ကျော်ဒါပေမဲ့အဲ့ဒီဖြစ်ရှင်တဲ့အရာကတစ်စက်မှမဖြစ်သေးဘူးဗျာဟိုတစ်စက်မှမဖြစ်ပြီးတော့ပြီးတော့ကိုယ့်ကိုပဲစဉ်းစားတော့ပေါ့နော်တလနေလဲတည်သားရေးပဲတနည်းနေလဲတည်သားရေးပဲဟာဒီကိုလိုရှင်တဲ့အရာကလည်းဘယ်တော့ရမလဲတော့စဉ်းစားခဲ့ပဲကြွ။ဒီတဲမှာရောပါလား။ကိုလိုချင်တဲ့ဟာတနှစ်ပြည့်လာနုံနုံတနှစ်ပြည့်လာနုံနုံနဲ့ပြည့်မလာတဲ့သူတွေရှိလား။ရှိတယ်เนาะဒီညီလေးတိုင်းပဲအတူတူပဲ။အဲ့တော့ကျွန်တော်လည်းပဲထုံနီးတူသွားပဲ။တနှစ်ပြည့်နုံနုံတနှစ်ပြည့်နုံနုံနဲ့အဲ့တော့သူများအတွက်သူများအတွက်ပဲကျွန်တော်ကဖြည့်ဆည်းပေးရတယ်။ကိုအတွက်ဆိုတာရှိမလာခဲ့ဘူး။ဒါကြောင့်မလို့မအေးမိဘနဲ့ခွဲလာခဲ့တာနှစ်တည်အများကြီးပဲเนาะ။ကျေးဇူးများကြီးတင်ပါတယ်။ဒါတော့ချန်တိုင်းရင်သားလေးတော့ပါ။ဟုတ်ကဲ့ပါ။မြန်မာပြည်မှာရှင်ကတည်းကခုနှစ်နာရီခွဲတာအဲဒီထိုင်းနိုင်ငံရှင်က၈နာရီတည်းကျွန်မတခါနဲ့ဝင်တက်တဲ့အချိန်ရှင်အစကဘယ်လိုဘယ်လိုရှင်လဲမတည်ဘူးတော့။ကျွန်မလည်းနားကဦးနေရှင်ကပြန်နားထောင်ကြည့်တဲ့အချိန်ရှင်ကဩဟုတ်များဟုတ်ပြီနော်ဒီစီးပွားရေးကကောင်းမှာပဲရှင်ကမမအရွယ်ရှင်ကလှုပ်လို့ရမှာပဲရှင်ကစူးစမ်းရှင်လဲရှင်မမနေ့တိုင်းနေ့တိုင်းနားထောင်တဲ့အချိန်ရှင်နားလေပြီလားတဲ့မမတဲ့နားလေပြီနားလေရှင်အခုကဘာလှုပ်ရအောင်ဘာဆက်လှုပ်ရအောင်မလဲရှင်မမကမတ်ဖုန်တင်ရှိလားတဲ့
อ๋อสิเดี๋ยวมาผ่องดินในป่าโลยามันแล้วสิมาผ่องดินในเชียอยู่พี่มาเดี๋ยวอธิวิญญาณอธิยาปลาเราเลยอธิวิญญาณเอ็มมาวิญเดนเชิงสิงกาตะต้องเราไปสิเดี๋ยวเมียมาวิญเนี่ยเมียมาวิญเนี่ยตะต้องเราไปสิเดี๋ยวนั่นสิมามาไปสั่นไปมาลอยไปยามันแล้วสิงกาจะมามาแล้วมาเจ้าดอกผู้หนอดูเลงชินเลงเรากูว่าสิวายพี่จีราเลนเนาะตาจังเราตะขานะกูลอยไปไหนตาลอยไปไหนได้เชิงสิงกาจะมามัดผ่องดีอายะไอ้แค่แค่ไปเนี่ยอดีมุ่นเนี่ยยากกว่ามัดผ่องดีชาลูกแล้วไม่ยากดอกผู้เป็นมาชาชาแล้วไม่ยากดอกผู้ฮ่าไปโดนลูกมาแล้วสิยันตลาดนี้บ้านยันที่ดอกยันดีมัดผ่องดีไม่ยากดอกไปโดนลูกมาแล้วลูกอะไรลูกแต่ชามัดผ่องดีไม่ใช่บุญละอเมก็ส่งดอกไปอเมมัดผ่องดีเนี่ยลูกลูกยากละสมันน่ะยากบาดแผลแหละแต่แกก็วินชิมสิงกายาบาดเสินจะมาอเมนมัดผ่องดีนะกบยันชาด้วยพี่มาดีอัพไลน์กบเปได้เชิงกบเนาะดูแลอดีวินเปดานะอดีวินเปดานะพี่ซีก็อยินด้วยสิงกาจะมาก็จำมาเย่มาก้าวหน้าป้าจำมาเย่มาก้าวหน้าสิอัพผู้อัพเป็นเลยพี่ดาวเนาะป้ามามาสายยาผู้ยาได้อันยูดีมาสายยาผู้ว่าจะมาก็ตรงไอ้ชิ้นแต่ยาวก็ดูดีสั้นๆมอกุมันนี่ทุกแต่จีไปเลยก็เข้าบาดเสียเข้าบาดเสียงาแล้วจะมาแล้วมาตีผู้ตีลมยศเต่าปีมาตรงปีมาสีใบเย่โลโลยามาลาสินะมามาตรงไรเส้นมาหุ่นสาวผมเนาะตีลมยศอันไรสินะจีโปเทมันโลโลแต่อันโลกุเสกแล้วมาหุ่นซาบูโกตินเนี่ยตัวเสียตัวยังเดียนลาชินประสานญาติตาไปตีเด้อฮะไว้แค่เอาโลตุงไอชินอ่ะเป็นรับพี่พี่เป็นน้าเต้าพี่พี่ไว้เต้าไม่ชินนะตุงไอชินก็ลาเป็ดเต่าแต่เป็ดเต่าแต่มาดีเอ๋กูกินไปแล้วเต่าแต่ก็ตันนี่จอดนั่นนี่นี่ป้าชีบาได้เสียอ๋อโอเคตันเล่าเก่าแต่ละตัวดีซีวายก็จะไม่กองมุดด้วยเนาะซีวายคนแรกเนี่ยซาดิงเกล้าบอกไอ้เราเมียมาไหนแกมาแต่ซีวายเล่าแค่ละก็ตีตุ้งยาตุ้งยานี่ป้าชงเงี้ยเลยไอ้เราดีมากูไปซีวายเล่าเรื่องตุ้งเลยป้าละแต่โอ้โหมันจะมาเราป้าเองป้าเลยไหมเนาะดีเนี่ยมาเลยป้าเองป้าเลยไหมแต่กูไปซีวายสุราก็ชงเองชงไม่ชงเองเลยเว้ยมีอะไรบ้างเนาะดินนั่นแหละไม่ใช่เด้อไอ้เนาะชงเองเนี่ยเนี่ยมาก็เจอเลยจงรู้คุณไปซีบอยลูเดียตุรีอาลงก็ชงน้อยมีสูรุ่งจริงจงรู้สิ่งเดียวข้าอยากเด้อพี่ดูสิบาลูยามันไม่ติวแต่ข้าจะเลยมาสูรุ่งคุณไปซีบอยก็ชงน้อยบีชงจ้าตัวบีไอ้ที่ยินดีมีนันทาร์เลยอย่างนี้อาลงก็เปียสีตัวบีสูรุ่งกูกูกูตัดตีจริงแล้วสิ่งเนี่ยตัวเนาะสิ่งเนี่ยตัวบีสูรุ่งไอ้ที่ทว่าบอกก็จะรอบาลสูรุ่งอ่ะขวัญแล้วไหมนอกจากดีอยากกูเปลี่ยนเลยทูทองลานไหนไหมขวัญแล้วไหมชิโร่อันนี้ขวัญแล้วมันไม่ใช่อยู่สูรุ่งจีแต่ไม่ได้มาละมาเก้าหน้าเราพูดไปเจนี่ละถ้ากูไม่จีบไว้ต้องมาเราพูดได้ดูดีป่ะเนาะไอ้เนาะทีนี้สัสมอเนี่ยด้วยกันเลยใช่ไหมตัวยากาลีเลยเปียกินวิโร่เนาะจุ้ยตีตัวยานีบานเลยเปียสัสมอมาจีบีละจีบีบาลีโอ้จีบีเนาะยังคงอยู่บ้านเลยเอาล่ะพี่ทีนี้ด่าสัสมอสีวายเนี่ยด้วยกันลูกด่าตัวกูไปเป็นว่ากูพันดีอยู่กันครับเนาะโอเคเอาล่ะจีดูมีอะไรจะมาเลยมานั่งทุยลูด้วยเนาะแล้วคุยดันเลยโอเคป่ะเอาล่ะพี่ทีนี้มาทีนี้ดีสีมอกูยังลาเลยต้องยังเออจางกูเนี่ยเลยตีอะไรเฉยๆมาไปลูกขันซ้ายเลยแต่ยังทำมิวสิกไปเนาะเอาล่ะนี่ทั้งหลายงานท่านลูกเขยเรื่องตุ่ยกูไปสีวายลูกเขยเรื่องตุ่ยด้วยจงสีเกเรตัวต่อเนี่ยเลยเป้ทีนี้เพี้ยโจเกเรอคักแค่เปตนาเรอมิวมิวชีจาเนาะอคักแค่มิวมิวชีเดอตวยขอเรอมิวมิวชีเดละตวยลุกแค่ยาเรอะอะเรอะอะญาจีชีเดดาซอยิงซะซะมอโซเรซีวายมาเลยเปละตวยลุกแค่เรอะอะเรไม่ชีอยู่ล่ะชีเดเนาะอะโกบายซีวายตะคูผิดตะโลซะซะมออ่ะจารอโกบายซีวายสุบิเมตะคูกาวนางาจารออินอาพาวาจาเนอินอาพาวาเปเมตุชีเดอตวยขอลวยช่อเนอตวยขอเปเมตุชีเดอควินแลซงชุ่งนิดนาณีเดซอโลชิงอควินแลลายောက်ปี้แม้ตู่ရှိတယ်ကိုပိုင်စီးပွားရေးမှာကအဲ့လိုမျိုးမရှိဘူးကိုကကိုတီထွင်ကိုကကိုကြံစကိုကကိုတွေးတော်ကိုကကိုစူးတီထွင်ဒါနဲ့ပဲသွားတာဖြစ်တယ်အဲ့တော့ဒီနေ့အသင်းဘွန်းနဲ့ပူပေါင်းပြီးလှုပ်ရတဲ့အလုံးနဲ့ဥဆောင်ပြီးသွားရတဲ့အလုံးနဲ့အလုပ်ဆိုလို့ချင်းဒီနေ့ကျွန်တော်တို့ကိုယ်တိုင်ကဥစည်းဥဆောင်ပြီးသွားရတဲ့အလုပ်ကပေမန်းတယ်အောင်မြင်လာခဲ့မယ်သို့တော်ညာလည်းပဲဒီနေ့အောင်မြင်သွားတဲ့သူကနေပြီးတော့မှပူစည်းပူပေါင်းပြီးအလုပ်လုပ်မယ်ဆိုပြီးကျွန်တော်တို့လည်းမအောင်မြင်လာနိုင်ဘူးလားကျွန်တော်လည်းအောင်မြင်လာနိုင်တယ်ဟုတ်ပြီအဲ့တော့ဒီနေ့ဆက်ဆက်မော်ဆိုတဲ့စီးပွားရေးမှာရီမန်ချက်ချပြီးအလုံးလုံးခဲ့တဲ့အပေါ်မှာဒီနေ့ကိုယ့်ရဲ့မိသားစုအတွက်ပေါ့အလုံးတယောက်ကိုနည်းနည်းလေးပေါ့မိသားစုကိုဘလောက်လောက်ထိထောက်ပံ့ပေးနိုင်လဲဆက်ဆက်မော်ဝင်ငွေနဲ့အရင်ဦးဆုံးအမားကနေစမယ် Okay
ทีนี้ที่ซัสซัสมอสอควยอะไรอยู่พี่ดอมายาและยาพี่ดอกวยมีป่าไปแล้วที่ทับแปมบินอ๋อโอเคจะมาที่ซัสซัสมอสซีปวายเล่าตากะตันนินเน่ตันนินเน่ชาวละอาเชนชิดว่าบาปีอ๋อตันนินเน่คู่หาสโลเชนท้ายปังเวชิดดาวป้าไปสายท้าพี่ดอมาเปลยยาทุชินบนอโอ้เปลยยาทีนี้จะมาทีนี้ซาอัลโลทเวตากะตันนี่จอจอชี้แค่บาปีชิตีซัสซัสจอจอถ้าส่วนยี่นี่ถามว่านี่พี่บังยุ่งทวนลายอะไรสิ่งขันท่าจักเลยบลูชีเลยอ๋อเนซ่าอัลโลซ่าทวนหลักกันเองก็ไอ้เย็นนี่มาเจอเลยบาโลเลยเนซ่าอัลโลโลตรงก็ที่ซัสซัสมอสีป่วยเนี่ยตัวพี่น้องมาโลตันเลยไอ้เนี่ยตรงก็ไอ้เย็นนี่มายิงเขาเนี่ยบลูชีอ๋อแล้วก็เอ็งเจนใต้เนี่ยดาดามากุยเอาหน้าเด็กก็อันนี้ได้ไหมซัสซัสมอสัสซัสมออันนี้นั้นตัวแค่วาเลยเช่นบลูชีเลยเป็นเนี่ยได้แต่แต่แยกกูตัดเชิงตัวมาเข้าเปิดเชิงไปพี่ๆอัปไลน์กูอันนี้นั่นสกับย่อยามะอันนี้นั่นตายไปในเช่นอัปไลน์เนี่ยสกับย่อได้เชิงมาสิทธิ์ได้จ่ายเรียบร้อยลงว่ามาชิวอัปไลน์ก็ไปพี่ตัวมาสิทธิ์ได้จ่ายเรียบร้อยมาชิวอัปไลน์ย่อได้อันนั้นก็เนี่ยอันนี้นั่นเชิงสับไปในตัวงานรู้เลยกูอยากทุยพี่ตัวมาท้ายปังเวตรงต่อไปไปสายตรงเมสโลชิมเนี่ยสาอัลโลกันเนี่ยทวีพี่ตัวมาเป็นรูปว่ามีกูไปสายชินตะเลยกูยังไอเชิงก็เป็นรูปตัวต้องชามันเลยอดีก็อาซาบอนเนาะสกับย่อใจเลยอันนี้ซาอารมณ์ทวีปไล่ดันเนี่ยเอเน่ต้องอาสโลชิมอ้าวเอเอซีซีเว้ยตัดเทเด็กอ่ะย่อเลยทีมันเนี่ยดามาย่อพูล่าปาโลอารมณ์อดีตยาวโตมาเลยเด็กตัดเทียกูกูอันนี้นั้นนำย่ออ่ะไอ้ยันนี่มันนำย่อเลยแต่เป็นแม่กูว่าเออย่อรอบย่อเลยแต่เป็นแม่อารมณ์อดีตด้วยบิสโดอารมณ์ย่อเปลี่ยนย่อดับปนเนาะอันมันสโลชิมกูว่าที่ที่เนี่ยซาอารมณ์ทวีปไล่ดันเนี่ยกูตะเก้กูมากูไปซีพวยตะคูซาทีมพวกอัดแวบไปพี่ป่าได้เช่นอันเนี่ยซาอัลโลทเวปไลตันเนี่ยเปลี่ยนพี่ต้องมาอันนี้ได้โจซาเนี่ยกูเย่วิงเวก็อาซาไม่จ้าตัวเอาโลพี่ลูชินเลยไปกูเย่อัพไลน์บอนอตนอกเทตแพ้กูหยิบไปพวกพี่ลูชินกูเย่อัพทีมอัพเวตตะคูกูเย่อัพไลน์ก็กูอัดแวบอันนี้จิ้มซิมาปูยาเลยเอากูก็ได้กูเย่อัดเทตแพ้แต่วิงอยู่ไหมพี่ลูชิ่นเลยไปกูเย่วิงเวเดซาดับพี่มาจ้าตัวเอาพี่ลูชิ่นกูเย่มีป้าด้วยอันนี้จีดีแท้มากปูพี่ต้องมาเท่าแป้นไปนายเอากูเย่มีป้าจ้ามาเย่ปูเก้าลาเอาโซพี่ต้องมาติสสสมอกรมนิกาทอโลทาเดทอกรมจีซีด้วยกูและอันนี้ดันปูไปเดพี่ลูชิ่นตะลาพี่ตะลากูเย่มีป้าเป็นแสนเต้าลาติพี่เซมาเต้าลาติพี่เซเมพี่ต้องมาปูไปเดพี่ลูชิ่นมีป้ามาเต้าไปแม่โลเลยกูโกตายละที่พี่ต้องมาเป็นแสนอ๋ออาเชมาอยู่เอดินเนมาดินเนมาสุดไอ้ดินลมเยอะเรียนมาเยอะเป็นเนี่ยเป็นอาเชมาอยู่มีป้าเต้าหลาได้เชิงตะขาได้ปุ่นในเอาลุไอ้ลมเยอะอาสินที่พี่ด้วยบอนอปาลุเลยดีซีพวายโลดากาเนซาอัลโลกาแทบปูพี่ด้วยมาไอเย่เนมาตียาซาเราปูแต่มาได้เช่นตียาซาเราปูแต่เนาะไอ้เนาะโอ้นิซาลากาดาลุลุได้เชิงมาแต่เกี่ยวใส่จริงจัดเดตุ้มยาใครเนี่ยลุเป็นลุเนียในขามาจันรู้ว่าโอ้บลูเบียร์ขนาดกูยันเลยเป็นไหมสิกาเปลี่ยนชีวิตมุ้งมิชิวเนาะสิกาเปลี่ยนชีวิตมุ้งมิชิวมันเนมูลินลาร์เนี่ยไอ้ยาการท้าบีตัวเนี่ยลูกตัวยาโรเมย์อันนี้เนี่ยโอรีเปียนลาบีตัวเนี่ยลูกเปียนเนี่ยมันเป็นลูกเปียนตัวโรเมย์ไอ้รู้ปัวมาลูจีเนี่ยยี่มันจัดดีลูจีเนี่ยยาเลยยาบุสุราฮะตุ้มยันนิซาลากาตาลูเนี่ยเนี่ยไม่เอาเดี๋ยวมาหน้าห้องนี่เนี่ยดูเรกูนิซาลูลูนี่เนี่ยดูเรศีเลยไหมยงทัชเชจ้าล่ะยงทัชเชจ้าเลยเนาะแต่แกลูกไอ้ที่พวยยาเลยลุ่มยาวตัวมันจะเป็นลูกข้าซายามเลยเนาะยันเปียววิโดมาปีติอ่าบลูมาเปียวเปียวลูมาแต่ละอ๋อเนาะจะน้องส่วนยังเลยไปทุนีดูจ้าไปกูเนี่ยยังมาเลยเปียวลูมีไปนี่ซานลากาซากันเนี่ยยุดเลยเราเนี่ยงั้นได้กองกูลูกเปลี่ยนอะไรตัวมีไปเฮ้ยล่ะสาวีเปลี่ยนเนี่ยเฉยมาหรอบลูเปลี่ยนยามันไม่ดีอยู่ทำไมแม่มูโม่ยาวตัวเนี่ยเฉยมาหรอเปลี่ยนมาจ้าจริงเนาะเออลูมีไปเออนี่ซานลากาซาบัวกันนี่พี่จริงจัดทาร์เรลูเดียวฮะกูไปสีบัวยี่สุดเนี่ยเอาสาวีชาวไล่เดียเฉยมาตัวนี้เนี่ยตลาดนั่นเราก็เราใส่ใจจ้าเมย์ใส่เสียงเมย์ดีเนี่ยไปจ้าวอย่างหัวตุนนั่นเลยตัวเบาๆมาเริ่มห้องแต่เมื่อดีเนี่ยจ้าเราเปลี่ยนไปว่าเลยอันยากจีมากจีเว้ยนับจังเลยตัวเลยเปลี่ยนชื่อตัวเลยดีเนี่ยอารมณ์เนี่ยด้วยส่งยาเลยใช่ไหมกูเปลี่ยนขันใจยาตัวเลยไอ้ยันเปลี่ยนตัวเลยหมดละเขาบอกได้ชี้ไอ้ยันนี่ว่าเปลี่ยนได้พี่ลูกชิ้นกูได้ง่าไอ้ลุลลามุดด้วยตาอาใจตาพี่ได้ด้วยคู่สโลชินลุลลาไปลุลลาซาลุลลาเอเนาะเป็นอย่างแบบพี่
ปดูมาเมียนามาจีเดียมลงมาได้ชิตัวขึ้นเต้านาดีปาดีลงว่ามันเหลือดเนาะเอาพี่จีตุ้มยายเดียมาเลยนาดกุลมีวันอันเนงเอเลพี่จ้าพี่จะด้วยเอาพี่ไอ้เนาะยี่เลี้ยงอ๋ออากุนั่นลมีบ่อากุนิจานล่างกาตาอัลลูดีละจีโนนิจานอัลลูมัลลูดาตันนี่จอบโอ้ตันนี่จอบตัวพี่เนาะนิจานล่างกาตามัลลูไอ้ยี่น้องอ่ะลูกแค่ได้เฉยเนี่ยอากุมัลลูเพนเนี่ยซะซะมอกูไปซีไว้โหลุกขึ้นยาเนนิซาลากาตาก็ยงถั่วยาได้อาจารย์เองเลยบ่แน่ๆล่ะโอเคป่ะครับเนี่ยจนเราสรุปสิแล้วเมียนมาบีมาสรุปสิเนาะที่จองตาเดียวบ่เนาะจนเรายิมาชักก็ปะดุบ่สู้ป้อเปนตะช่องเนทีโลမျိုးกะลาแทเลเนยิมาชักชื่อจักมาเว้ดาจนเราก็ได้อปาบีบ่เนาะป่าจ้องยงถั่วยาตะแลทีนี้จนเราสรุปสิทีนิซาอลุมาตูเมียค้ายตาโหเว้လုံနေရတာဘလို့မခိုင်းလဲလုံနေရတာပဲဘာလို့လဲကိုမဝင်ဝင်ရှိဖို့အတွက်တွားပြီးတော့လုပ်ရတယ်ကျွန်တော်ဒီလိုမျိုးဒီလိုမျိုးရုံထိုင်အကြောင်းကြီးကကျွန်တော်မှသူတို့ပေးထားသူတို့ပေးတယ်လို့ပဲကျွန်တော်မဟုတ်ဘူးကျွန်တော်ကလူချင်းတလောက်ကျွန်တော်ရရှိတဲ့နေရာမှာကျွန်တော်ကရှာဖွေတာပေါ့နော်ရှာဖွေတဲ့ချိန်မှာဒီစီးပွားရေးနဲ့ကျွန်တော်တွေ့ရှိခဲ့တယ်တွေ့ရှိခဲ့ပြီးတော့ဒီနေ့တွေ့တဲ့ချိန်မှာတေချာလေးလာတဲ့ချိန်မှာဒီဆက်စမော့ကုမ္ပဏီရဲ့ဒီဈေးကွက်ပလိုင်းနံပါတ်၄ဝင်ငွေပေါ့နော်အဲ့ဒီအချက်ကိုကျွန်တော်တဘောကြလို့ကျွန်တော်ဒီနေစားကိုအလွတ်လွတ်ကြီးနဲ့ဒီစူးစမ်းတာပေါ့နော်ဒီနေစားကိုအမြန်လွတ်မြောက်နိုင်အောင်ကျွန်တော်ကရာထူးတစ်ခုခုရအောင်ဒီအဲ့ဒါကိုဖိုက်စူးစမ်းနေတာပေါ့နော်အဲ့ဒီရာထူးလက်ရောကျွန်တော်ကလည်းရုံးထွက်တာပေါ့နော်ရုံးထွက်ရဲ့အကြောင်းကြီးကဒီနေ့ဆက်စမော့ကုမ္ပဏီမှာဒီအတင်းအဖွဲစုကြီးမှာဒီနေ့များများစူးစမ်းရင်မြန်မြန်ရနေတယ်ဆိုရင်အချက်ကိုကျွန်တော်မင်လို့ဒီနေ့သားမှာအရှင်ကတိတ်ပြီးတော့မရဘူးဟုတ်တယ်တခါတည်းရတယ်ပေါ့တနေ့ကို၄-၅နာရီတော့ရတယ်ဒါပေမဲ့မကျင်တဲ့အမှုပေါ့နော်အထက်မှာကပူမြိုင်ဒီစီးပွားရေးလဲအထက်မှာကပူရအောင်မှာဆိုတဲ့အသွေးမျိုးကိုကြိုးစားခဲ့တာပေါ့နော်နေသားလာကသားမှာကကျွန်တော်ကန့်တတ်ထားလိုက်တာပေါ့နော်ကိုပိုင်စီးပွားရေးမှာကတော့ကိုကြိုးစားရင်ကြိုးစားသလောက်ရတယ်ဒီလား1000မလို့ချင်ဘူးနောက်လား2000ယူမယ်အဲနောက်လား2000မလို့ချင်နောက်လား3000ယူမယ်ဆိုလဲရတယ်နော်ဖန်တီးလို့ရတယ်ဟုတ်တယ်နေသားလာကသားမှာဒီလား1000နောက်လားအိုဒီမရှိဘူးဆို7000လောက်ပြန်ပြည့်သွားပြန်အောင်နော်အဲ့တော့နေသားလားကသားမှာနေခဲ့တဲ့အချိန်ကအရန်ပေမန်းရင်ပေမန်းလိမ့်မယ်သူများမခိုင်းလည်းပဲလုံးရမယ်တာဝန်ရပေါ့နော်ဆက်ဆက်မောကိုပိုင်စည်းဝါးရေးကိုရောက်လာပြီးတဲ့အချိန်မှာဘယ်လိုပျော်ရွှင်မှုရှိလဲကျွန်တော်ဆက်ဆက်မောရောက်လာတဲ့ဘယ်လိုပျော်ရွှင်မှုရလဲဆိုရင်ရှင်းရှင်းပြောလိုက်ရင်စမ်းကျင်ဖက်ပြတတ်တာပေါ့နော်နေသားမှာကမင်္ဂလာပါလို့တခါမှမကြားဘူးတဲ့စကားပေါ့နော်မရှိတော့ကြားခွာတော့မတည်ဘူးเนาะစိတ်ုံတက်မှာလို့ဆိုရင်လူကြီးအယောက်တရားဝန်ကြီးလို့ရှိတော့ပေါ့เนาะမင်္ဂလာပါလို့ဘယ်သူမှလည်းမနှုတ်ဆက်ဘူးဟုတ်လားဟုတ်လားရှိလားဒါပေမဲ့ဒီစီးပွားရေးမှာဝင်လာတဲ့ချိန်မှာမင်္ဂလာပါတဲ့ဟိုးအရန်ပီတိဖြစ်တာပေါ့เนาะဒါဒီလိုမျိုးပျော်ရွှင်မှုလည်းရခဲ့တယ်ထပ်မှာပြီးတော့ဒီကျွန်တော်ဆိုရှင်လည်းဘယ်လိုမျိုးတူလဲဆိုတော့ငါခွဲထဲမှာရှိတဲ့ငါကဒီပင်လယ်ထဲမှာတွားပြီးတော့လွတ်လိုက်ရင်ကျတဲ့နေရာပတ်လို့ရတာပေါ့နော်အဲ့ဒီစိတ်မျိုးခံစားရတာပေါ့နော်မစ်ရှင်တို့ကလည်းဒီနေ့ကျွန်တော်ပြောချင်တာပေါ့နော်ဒီနေ့ဆက်ဆက်မော့ကုမ္ပဏီမှာလာတွေ့တဲ့ချိန်မှာပျော်ရွှင်မှုလေးပေါ်ဝလှလက်မှုလေးရောက်တိုင်းရောက်တိုင်းရမှာဖြစ်တဲ့အမှန်ငယ်တဲ့ဒီနေ့မစ်ရှင်တို့အတွက်လည်းနီးကပ်နေပါပြီလို့ကျွန်တော်ကပြောချင်ချင်ပါဟုတ်နီးကပ်နေပြီနော်နီးကပ်နေပြီအယမ်းမှန်တဲ့နီးကပ်နေပြီပေါ်ဝပြောင်းလဲမှုအတွက်ကျွန်တော်တို့အတွက်နီးကပ်နေပြီနော်အဲ့တော့ကျေးဇူးများကြီးတင်တယ်အဲ့တော့ငါးတကောင်လေးဟာလောင်ရင်ထဲကနေပြီးတော့ပင်လယ်ထဲကိုလွှတ်လိုက်တယ်လို့မျိုးပဲတဲ့ဒါပေမဲ့ तू ကရွှေငါးလေးပေါ့နဲနော်ရွှေငါးလေးဆိုတော့ဂယူးဆိုင်ရမယ်ပတ်စံနေရလာတဲ့အချိန်မှာတိုက်ခိုက်တဲ့သူများလာလိမ့်မယ်အဲပင်လယ်ထဲမှာဆိုငမန်းနေရှိမယ်လေအဲဆက်သက်သမောသီးပွားရေးမှာလာအောင်မြင်လာပြီးတဲ့အချိန်မှာတိုက်ခိုက်တဲ့သူပတ်စံထားဖို့တီးတန့်အိမ်တလုံးဝင်ရတော့မယ်နော်โอเคကျေးဇူးများကြီးတင်ပါတယ်အဲ့တော့နောက်ထပ်အမချောချောပေါ့အမချောချောနော်ဒိုင်းမွန်ရဲ့နာမည်နဲ့လက်ခတ်စင်စင်တူတယ်အဲ့တော့အမကရောဒီနေ့မြန်မာနိုင်ငံကနေထိုင်းနိုင်ငံကိုတက်လာပြီးတဲ့အချိန်မှာသူများအလုပ်သွားလုပ်တာမဟုတ်ဘဲနဲ့ကိုပိုင်စီးပွားရေးသွားလုပ်မှာဆိုကိုဘယ်လိုမျိုးယုံကြည်ခဲ့လဲ။ဟုတ်ကဲ့။ကျွန်မကအစကဒီထိုင်းနိုင်ငံမှာရောက်လာမယ်ရှင်ကအစကစီစီငါဘယ်လိုဆွဲထားလဲပေါ့နော်။ဒီမြန်မာပြည်မှာစီနေပြီးမှဒီစီးပွားရေးကလိုင်းဖုံးလဲမကောင်းဘူးပေါ့နော်။လိုက်မကောင်းတဲ့အချက်မှာကိုရှင်ကပင်လုံးနဲ့လှုပ်ဆောင်လို့မရဘူးထင်တယ်ဆိုရင်မမကတခလိမှာကိုတွားပြီးမှဆိုင်ခန်းတစ်ခုရှာပြီးမှပေါ့နော်ခဆွဲဒီပါဒီအရင်ရောင်းပြီးမှဒီဆက်ဆက်မော့ကိုတော့တွဲလို့မှလို့စီစဉ်ပြီးမှတက်ခဲ့တယ်ဩအဲ့အရင်ဆုံးဆိုင်သွားပြီးတော့ဖွင့်မယ်ဖွင့်ပြီးတော့မှဆက်ဆက်မော့နဲ့တွဲပြီးလုံးမယ်ဟုတ်ပြီ
เอาแต่เอ็นเอชิงก็ลาพี่มากูตีตาคลิกมาตั้งลานี่บ้านลาได้สังกันกูลาเสียระบ่หนอสิใต้ไม่จับผู้สีแดงในยาสิงก็เลยจังหวัดยันจ้าได้กูก็ยาชินาก็ลำเบมาบ่หนอมิ้งลำมากูยามาไปขั้วใส่ตีสียังลอยยาบาดสิงก็ชาลูแล้วไม่ยาผู้ฮะตีสีใบเอกยินเล็บยันเท่ายามาขั้วใส่ยันขั้วใส่เลยดูลาซามาลามาซาบุลาโลนอ่ะอากงโลอินิดยันทบยามยาพิษเนี่ยสิมาหอบบุโลยันทัดเส้นซาเดอับไรงาเมลาหรอบ่หนอเป็นโลโลมาแล้วเดอคู่กันมาพิบุโลไทยในงานเจ็ดตัวมาไปโลมันหัวมันนั่งนวลคำกับจะเมาตาหรอบ่หนอมันนั่งเทลุนอะไรเสียตัวได้ไม่มาชี้ได้ปุ๊เอ็นเอชิงกับจะมากันแล้วเป็นลบที่พี่กว่าไทยสกันแล้วมาตาปุ๊ตัวมาไปสมานได้กูจะมากันแล้วอัดที่เนี่ยชิงกับหัวแล้วมากูเจ็บเบาโลหนอจะมาได้ยาวอับปามเลยสิเปล่าเลยสิน้าเต้าเนี่ยคุณน้าเท้าเนี่ยท่านบังหวยเนี่ยเอ๊ะท่านบังหวยเนี่ยกดว่าข้าศิษย์แต่น้าเต้าเนี่ยคุณน้าเท้าศิษย์ฮ่าย่าได้หนอโลศิษย์นะเอ็นได้ศิษย์ย่าได้ศิษย์นะจะมากับสิบใบยันโลจีน่าไปศิษย์ตัวมาไปปัดพี่พี่โลหนอจะมาอันนี้นะศิษย์กันแล้วแต่ข้าเนี่ยกูจะมาปามเอศิษย์ประสานนะแต่ข้าเนี่ยเชื่อชิมเปียแม่ได้ทุกทุกอ่ะเอ็นได้เชื่อชิมเปียได้ศิษย์ศิษย์จะมาเลยไม่เจ้าผู้ปนเชื่อชิมเปียเลยกูว่าสิบวันยี่ตัวมาเบสมาเนี่ยจะมาแล้วทุบไปได้ทุบไปได้อะไรงับยันเปล่าอะไรมานอนนอนข้างกันตัวสีไปเปลี่ยนที่อาทิตย์มาทัดเปลี่ยนหลบเปล่าอะไรแต่เลยดูดูการมาหอบผู้ได้มันเล็งผู้มันยาผู้บ่หนอมันเล็งมันยาชินเนี่ยตัวมาเบสิงกันเลยน้ามันเนี่ยยันทัดเมื่อชินดูดูการสิชาได้เนี่ยมาแล้วมาเช่ายาผู้ได้หนอน้าทัดตรงทางทัดเปลี่ยนชินตรงทางจิตวายต้องรับที่ตัวได้เฉยทั้งหลายนั่นเฉยจะมาเลยฮ่าฮู้ปีดีท้ายในงานแล้วยกแค่บีบอ่อนยกแค่ได้เฉยเฉยจะมาอะไรนั่นจะมาตรงไอ้ชิ้นนั่นสีมาลานีบีมาดีเสสเสมอกูว่าสีใบยี่เป็นโลชิงอ่ะสีเนี่ยแตงกูได้สีใบยี่ดีเสสเสมอมาไปองค์เราเทมาเทตุนะบ่อนมามากะแต่ช้ามามามากะเตจีบีสินแต่ช้าอโลกามาพี่บุดูมีเมื่อวันร้อนลงนะดูมีมาอยู่บุป้าอโลโลชิงนะดูมีจะมาอเตกูมีมาไปสมานะจะมาเลยดีเสสเสมอกูไปลูกไก่หน้าปนอที่สิ่งสมมติสิ่งกันลูกไก่ได้หากปนอสาเลมาตาพิมาสิ่งอะไรในนี้สิ่งอัดตัวสียังได้เสียังได้สิ่งกันยากได้สิ่งมามาเลยจะขานกูนอเสียังได้เสียังกูอันไหนบอกมากูที่พูดให้มากูยกปงมาช้อนในดินไรด่าดินไรได้สิ่งตรงไอ้ชิ้นเดียวเจอไรด่าปอที่อาคู่ไทยในงานมายาวตัวได้แต่ป้าพี่โลตีลมยาวปงยาวตัวได้แล้วแต่ที่มานี่ดาสีน่าตรงแต่กาไข่น่าตรงแต่เสียดีดีเสียแต่แน่แต่อาคู่ไทยในงานมายาวแต่ก็ป้าโลป้าพี่โลสิบยาวตัวได้แล้วป้าพี่โลสิบยาวตัวได้แล้วไอ้จุ้ยเมียสิโลสิบยาวตัวได้ลงนมามาเลยเจออะไรด่าตีลมยาวไทยในงานยาวมาสิงกาดูมีป้าพี่เจอโลแต่ช่วยดูดีบ่หนอมามากเลยยาวจ้าลายอยู่วิลบยอดอะไรเนาะแอนแอมมากะตีอันเล่าเล่าตาทุ่มทุ่มยาใหญ่ถิ่นเด็ดอ่ะป้าพี่โลอันยอดของสกามาเปียบุแต่แกตีเอามีในเส้นมอสิงอ่ะนำข้ามาสิตั้มยอดลงดิโกงวินลงตัวแม่ได้อาจจะจีบีมาได้สาเลมาตัดป้าเลมาตัดพี่มาไทยในไงมาตัวพี่มาสิบใบยี่ตัวลงไม่ได้ดูยาดองยองยองสาขายาแม่น้อได้เออลมยับย่อละเดี๋ยวมามาเลยมาเจ้าผู้ตาลงมาเจ้าสินะตีโกก้าคุยลันตีบีวิงเวเสกว่าเป็นหลังเลยยันเล่ลาพี่มาตีด้วยด่านนั้นสินะเสียงวัดที่ป่าเลยมามากันเลยเสียงด่านนั้นตรงไอ้เช่นนี้ย่อละไม่นานเลยย่อด่านนั้นสินป่าเต้าด่านนั้นสินตีโมก็เลยจิ้งกบย่อย่าเลยด่านนั้นทุกคนตั้งชินลาดีกว่าตรงไอ้เช่นนี้ปูเบ้าลาเลยหมูกันเลยจีโออ่าเนเน่เนี่ยจะนั่นเลยพี่อะไรไหมพี่เลยตัวบาลเลยจะน้องมีมาสกังสุลุ่ยเองโอ้โซเชียลมีเดียว่ามาจะน้องปงเต็นไลเดียเย็นว่าสุลุ่ยเองจะน้องว่าโอ้ปั้มมวยปงโน้ติเป็นโน้น้าซาตุพี่ปงจังลีดีดาลีเต็นเนมุลาไอ้เนาะสี่เลี้ยจ้าเลยปงลีมาเต็นไลเดียโซจะน้องมีมาสกังสุลุ่ยเองอัตจีมาบาลเลยตั้งเงียบยานาหรือเปล่าเนาะไอ้เรื่องมีเบียวขยันเนาะไอ้เนาะเบียวขยันเนาะไปมาตัวตาเนาะตัวที่ตัวเรามาสอบบูเนาะไอ้เนาะ
อามาเปียงแลเกเรลาเกเรชอเกเรบาบิโลเปียงแลเกลาซอคอลลาเจนตอกเคลูโอเคบาเออตะหมิ่นลงอ่ะแลคอลลาเจนไจตัวบีโอเคอ๋อไอ้เล่เมียวโอ้ยันเจตุติเนเนาะอะแล้วคอลลาเจนโตกเคเรเปียงแลมุเรอะหมายีชีเดเนาะเจตุอะหมายีติเนอะกุโลเมียวอะจะปิซีเนี่ยปัดตัดไปတော့ပြောပြပေးတာဒီနေရာလေးမှာကျွန်တော်ပြောပြပေးခြင်းတာကကျွန်တော်လည်းတက်လာပြီเนาะအဲ့တော့ပြောပြပေးခြင်းတာကကျွန်တော်တို့အားလုံးကဆက်ဆက်မော်စီဝိုင်းမှာဝင်လာတယ်ဆိုလို့ချင်းကျွန်တော်တို့ဘာကိုကြည့်လဲဆိုဈေးကွက်ပလန်ကိုကြည့်ကြဈေးကွက်ပလန်ရဲ့ဘယ်နေရာမှာလဲဆိုနံပါတ်၄ဝင်ငွေနံပါတ်၄ဝင်ငွေကအသက်30ရယ်40ရယ်50ရယ်60ရယ်တို့တတ်မှတ်ပေးမလားဟုတ် तू က3နှစ်မှ5နှစ်ဘယ်လိုလူမျိုးမဆိုအောင်မြင်လို့ရတယ်ဆိုတဲ့ပလန်ပိုင်းဆိုင်ရာကအရေးကြီးတာဖြစ်တယ်ဒါကြောင့်ဆက်ဆက်မော်စီဝိုင်းမှာအမကူအသက်ဘယ်လောက်ဖြစ်ပါလဲအခုအတက်က52နှစ်။အော်52နှစ်52နှစ်ဒါဆိုရင်52နှစ်နေသားလကသားမှာဆိုလို့ချင်းအလုတ်ဘယ်သူမှမခေါ်တော့ဘူး။ဟုတ်ကဲ့ပါ။ဆက်ဆက်သမောမှာခေါ်တယ်။နောက်ဆက်ဆက်သမောမှာခေါ်တယ်။အဲ့တော့နေသားလကသားမှာဆိုဒီအရွယ်ဟာဘယ်သူမှဟိုမလုတ်တော့ဘူး။အခုကြတော့မမဟာနုပြိုပြီးအရန်လှနေတယ်။နော်ဆက်ဆက်သမောရဲ့ပစ္စည်းတွေအရန်ကောင်းလို့ဖြစ်ပါတယ်။ကျေးဇူးအများကြီးတင်ပါတယ်နော်။ကျေးဇူးအများကြီးတင်ပါတယ်အခုလိုမျိုးဒါအသေးစိတ်ကလေးပြောပြပေးလို့ပေါ့နော်ဟုတ်ပြီအဲ့တော့ကျွန်တော်ကဒုတိယပိုင်းနေနဲ့ဒုတိယအချက်ကလေးနေနဲ့ပေါ့ကျွန်တော်ကဆက်ဆက်မော်စီဝါရေးမှာသူတို့လုတ်ခဲ့တဲ့ရလက်တွေကိုကျွန်တော်ကမေးကြည့်မယ်ပြီးရင်သူတို့ကရလက်ဆိုတာကကျွန်တော်တို့ဘယ်ရလာလဲဆိုလို့ချင်းအခွင့်လန်းကနေပြီးလှုပ်ဆောင်ချက်ကနေလာတာလေနော်အဲ့တော့အခွင့်လန်းကောင်းရှိမယ်လှုပ်ဆောင်ချက်ဆိုတာလည်းရှိမယ်အဲ့ဒီကနေပြီးတော့မှသူတို့ပြောင်းလဲသွားတဲ့အရာတွေကအများကြီးရှိတယ်အဲ့တော့ဟုတ်ပြီအခွင့်လန်းကိုမြင်ပြီးအခွင့်လန်းကိုမြင်ပြီးတဲ့နောက်ပိုင်းမှာအညီမလေးအနေနဲ့ကောညီလေးအနေနဲ့ရောအမမအနေနဲ့ရောပေါ့လှုပ်ဆောင်ချက်ကလေးတွေပေါ့အလုံးကလည်းပဲထတ်တူကြရင်လည်းကြားလိမ့်မယ်မကြရင်လည်းမကြနိုင်လိမ့်ဘူးဒါပေမဲ့လှုပ်ဆောင်ချက်တွေမတူဘူးဆိုလို့ချင်းရလက်တွေလည်းမတူကြဘူးเนาะအဲ့တော့လှုပ်ဆောင်ချက်တူတယ်ဆိုလို့ချင်းရလက်တွေတူခဲ့တယ်လို့မျိုးအောင်မြင်ခဲ့တဲ့သူတွေလိုအောင်မြင်လိမ့်မယ်เนาะအဲ့တော့ဟုတ်ပြီအဲ့တော့ရလက်အဲ့တော့လှုပ်ဆောင်ချက်ကလေးတွေပေါ့အခွင့်အလမ်းကိုမြင်ခဲ့တဲ့အချိန်မှာဆက်ဆက်သမောနေသားလကသားဘဝကိုပြောင်းလဲပေးနိုင်တဲ့ကိုပိုင်စီးပွားရေးတော့တခုတော့တွေ့ပြီအဲ့ဒီလုံဆောင်ချက်တရားဆက်ဆက်သမောမှာကအဓိကကသူတို့လုံတက်ဖို့အတွက်သင်တန်းနေသင်ပြပေးတယ်နော်နီးပြားနေရှိမယ်ခေါင်းဆောင်နေရှိမယ်အဲ့ဒီသင်တန်းနေအဲ့ဒီသွားခဲ့တဲ့အချိန်မှာကိုယ့်ရဲ့လုံဆောင်ချက်တွေပေါ့ဒါဒီတော့နားထောင်နေတဲ့သူတွေရောကြီးစုနေတဲ့သူတွေအားလုံးကိုဘယ်လိုမျိုးလေးတွေလုံဆောင်ခဲ့လဲဟုတ်ကဲ့ပါရှင်အရင်ဦးဆုံးပေါ့နော်အရင်ဦးဆုံးစပြီးတော့မှလုံလိုက်တာနဲ့တကယ်ကိုပဲအရင်ဦးဆုံးပါမမရတေးကိုစိတ်တက်ကြပထမဦးဆုံးပါပဲရှင်ဒါလူတိုင်းပဲเนาะလူတိုင်းပဲပါလို့လဲဆိုတော့တင်တန်းထဲမှာစဝင်လေ့လာလိုက်တာ ਨੇ တို့တွေကမြန်မာလိုပဲပြောနေကြတယ်ဒါပေမဲ့ရှန်ကျမတို့တွေကရှန်လူမျိုးဖြစ်တာဖြစ်တဲ့အတွက်ကြောင့်မလို့ရှင်းရှင်းပြောလိုက်မယ်ဒီ success small စဝင်လာမှပဲမြန်မာလိုစပြောတာပဲဖြစ်ပါတယ်ရှင်ဒါ ਨੇ နေ့တိုင်းညတိုင်းတင်တန်းထဲဝင်လိုက်တာ ਨੇ နေ့ကနေ့စာအလုပ်နေ့နေ့လယ်ပိုင်းကအင်ပေါ်အလုပ်လုပ်တယ်ဆိုတော့ညညဆိုလို့ရှင်ပါမမလုပ်ချင်တော့ပင်ပန်းတာလက်ကုံပဲဒါပေမဲ့သူများထက်မတူတဲ့အခွင့်အလန်းသူများနဲ့မတူတဲ့ဘဝမျိုးကိုပိုင်ဆိုင်ချင်တာဖြစ်တဲ့အတွက်ဘလောက်ထိပဲပင်ပန်းနေစေကိုကလုံးမှာပဲတင်တန်းထဲမှာသူများမြန်မာလို့ပြောပေမဲ့လို့ကိုကအခွင့်အလန်းလိုချင်တာဖြစ်တဲ့အတွက်ကြောင့်မလို့ပါပဲပြောနားလည်အောင်နားထောင်ပါနေရှင်လူတိုင်းပဲပါမဆိုအခွင့်အလန်းဆိုတဲ့အတိတ်ပဲတိတဲ့သူတိုင်းမယူတဲ့သူကဘယ်သူမှမရှိပါဘူးရှင်ဟုတ်တယ်တင်တန်းထဲမှာဝင်ပြလိုက်တာ ਨੇ ဘယ်လိုပြောမလဲညတိုင်းပေါ့နော်မနေ့ပိုင်းဘယ်လိုပြောမလဲဆောဆောထားရတာတွေအဲ့လိုမျိုးအိမ်ငိုက်တာတွေအဲ့လိုမျိုးဂျုံတွေ့ရတယ်လူတိုင်းဂျုံတွေ့ရတယ်ဘယ်လိုပဲဖြစ်ဖြစ်တီးခံရတယ်ပြီးလို့ရှိရင်လည်း What at Home Project AEC မြန်မာဆိုတဲ့အဲ့ဒီကရုထဲကကျမအတွက်အရင်နှမအထောက်ပံ့ပေးပါတယ်ရှင်ကျမပြောချင်ပါတယ် Oh man နေတဲ့သူပဲဖြစ်ဖြစ်ပဲနေရာမှာပဲနေပဲဖြစ်ဖြစ်ဒီအခွင့်အလန်းကလူတိုင်းယူလို့ရတယ်ပြောလိုက်မယ်ဆိုလို့ရှိရင် What at Home Project ထဲကပဲကျမဒီနေ့စအလုပ်ထွက်လာအနိုင်အောင်ကူညီပေးတဲ့ base တကူပဲဖြစ်ပါတယ်ရှင်နော်ရန်ကျေးဇူးတင်တယ်နော်ဟုတ်ပါတယ်ရှင်ဒါကြောင့်မလို့ပေါ့နော်မပြင်းပါနဲ့လေ့လာဖို့အတွက်လုံးဝမပြင်းပါနဲ့လူတိုင်းကတော့အခွင့်အလမ်းယူချင်ကြတယ်ဒါပေမဲ့တင်ယူဖို့တာတွေလေ့လာဖို့တာတွေပြင်းကြတယ်ဒါပေမဲ့ပြင်းတာတော့လုံးဝရက်လက်မရပါဘူးဒါကြောင့်မလို့
ทีนี้ปอนว่าอ่ะโฮมโปรเจกต์ตะคุลงกากู้อัตแวอายะนะมาอควยอลันเปเนปาปีดาจอมโลกู้อันนี้เนสิชิชิเนเลลาปาว่าอ่ะโฮมโปรเจกต์โกลงวะลงวะสินเสร็จมาเปียเลลาปาโลจม่าอันนี้เนเปียวจาชิมบาเนရှင်โหเจตุเมียอิติมาเลยเนาะเอออควยลันโนมิ่นบีลงส่งยามะอัจฉะมาตะเกลโกโกไรงาไม่ลงผู้สุโลจิอะริอควยลันกากู้ตั่วมาผิดลาโรနော်ကိုတော့မဖြစ်လာတော့သူများတော့ဖြစ်တော့အဲ့တော့ညီမလေးကပြောတယ်ပုံမှန်ဆုံးလို့ရှိရင်ကွာသူများကိုသွားပြီးမိတ်ဆက်ပေးလိုက်တယ်ဆိုအဲ့ထိုင်းစကားနားမလည်လို့အဲသူတို့ကမြန်မာလူမျိုးတွေပြောနေလို့တို့ကရှမ်းလူမျိုးဘာမှဒီစကားနဲ့မသက်ဆိုင်ဘူးတို့ကအောင်မြင်မှာမဟုတ်ဘူးသွားမလို့တော့နဲ့ဆိုပဲဒီဟာလေးပဲလို့ဒီဟာလေးပဲနေဒီမှာပဲစားတောက်ဆိုဒီလိုမျိုးတူးနေတဲ့သူအများကြီးရှိတယ်အဲ့တော့များသောအဖြစ်ကလူ့ဝိတရားကိုသွားပြီးအခွင့်လန်းပေးလိုက်တယ်လူ့ဝိတရားလုံးလာပြီးနားထောင်ပြီးလှုပ်လာမလှုပ်ဘူးဘာကြောင့်လဲဆိုတော့သူတို့နားမလဲဘူးတဘောမပေါက်ဘူးဒီအလုံးဟာငါတို့နဲ့ကိုင်းညီမှာမဟုတ်ကျွမ်းကျင်မှာမဟုတ်ဘူးလို့တွေးကြတာဟုတ်လားတကယ်တကယ်ရကျွန်တော်တို့ဘယ်အလုံးမျိုးဆိုဘယ်နေရာမှမကျွမ်းကျင်တာဘူးအလုံးကတင်ယူရတာပဲအလုံးကလေးလာရတာပဲနော်အဲ့တော့ရလက်ကောင်းရဖို့ဆိုတာကတင်ယူရတယ်လေးလာရတယ်ပေမန်းခံရတယ်24နာရီလုံးသူများအလုံးလုံးပေမဲ့ကိုပိုင်စီးပွားရေးဆိုတဲ့နေရာလေးပေါ့နော်ဒါရန်ကျေးသူတင်တယ်ဒီလိုမျိုးရှမ်းတိုင်းရင်းသူလေးတွေဆိုတာအခုဒီဆက်ဆက်မောစီးပွားရေးနဲ့တွေးမှာပဲဒီလိုမျိုးကြားဘူးလားเนาะတခြားနေရာနေမှာမကြားဘူးကျွန်တော်လည်းပဲသွားပြီးတော့ဒါလူမျိုးအများကြီးနဲ့တွေ့ခဲ့တယ်များသောအားဖြင့်ကဘာဖြစ်လဲဆိုတော့ဟိုမြန်မာလူမျိုးတွေ့တာနဲ့မြန်မာစကားမပြောတော့ဘူးเนาะသူတို့ဘာသာစကားပဲပြောတယ်ကြုံဘူးလားကြုံဘူးနဲ့เนาะအဲ့တော့အခုဆုံးလို့ချင်းဒီဆက်ဆက်သမောစီးပွားရေးနဲ့တွေ့မှာမြန်မာစကားဘယ်လောက်ကျွမ်းသွားလဲဟိုအယုံအယုံတော့ငါဒီလိုမျိုးပြောထွက်နိုင်အောင်ယင်တုံတုံပတ်ဆက်တုံတုံနဲ့အရင်နဲ့မှခက်တဲ့ကိုရဲ့အုံနောက်ထဲမှာစကလုံးတွေရှိထားပေမဲ့လို့တိုင်မဲ့ပါးစပ်ကလုံးဝမထွက်နိုင်မထွက်နိုင်ရှာတအားခက်တယ်ရှင် Okay ပါနော်ကျေးဇူးများတင်ပါတယ်ဟုတ်ပြီအဲ့တော့ဒီနေ့ပေါ့နော်တကယ်လှုပ်ဆောင်ခဲ့တဲ့အရာတွေကဘာလဲဆိုရင် restart ရှိမယ် stand up ရှိမယ်နီးစက်တဲ့တင်တန်းနေရှိမယ်ပေါ့နော်အဲ့တော့ယုံကြည်ခဲ့တယ်တနေ့နေသားလာကသားကနေယုံထွက်နိုင်တဲ့ကိုပိုင်စီးပွားရေးဆိုတဲ့နေရာကိုဖန်တီးယူနိုင်မယ်လို့ယုံကြည်ခဲ့လို့အမြဲတမ်းတင်ယူခဲ့တယ်။အဲ့ဒီတင်ယူမှုကနေသူ့ဘဝကိုပြောင်းလဲပေးလိုက်တာပဲ။နော်အဲ့တော့ဒီထဲမှာကြည့်ရှုနေတဲ့သူတွေကနားထောင်နေတဲ့သူတွေအလုံးပြောင်းလဲခြင်းရပါလို့ရမလဲသူလိုမျိုးနော်တင်ယူရမယ်လေးလာရမယ်လက်တွေ့လှုပ်ဆောင်ချက်တွေရှိရမယ်နော်ဟုတ်ပြီနောက်ထပ်အဲ့တော့ဒီစီးပွားရေးမှာတယောက်နဲ့တယောက်ကတော့မတူကြဘူးလှုပ်ဆောင်ချက်ကလေးတွေအဲ့တော့ဒီအခွင့်အလမ်းကိုမြင်ခဲ့တဲ့ကိုရိုင်းကဆုံးလုံးပြီးတော့မှလက်တွေ့လှုပ်ခဲတဲ့အရာပေါ့ဥမာဘောလုံးဝါသနာပါလားပါပါပါတယ်ရှင်းလုံးရောပါပါခင်ရောအဲ့တော့မပါဘူးမပါဘူးအတော့ဆောင်းရောမပါဘူးဗျမပါဘူးဟုတ်ပြီမိမပွေတာရှုပ်တာရောပြောလို့မရဘူးလေနော်ကိုမြင်ရတာမှမဟုတ်တာအဲ့တော့အရာအလုံးကဒီအခွင့်လန်းနဲ့လှုပ်ဆောင်ကြတဲ့အပေါ်မှာပြောင်းလဲရတဲ့အရာတွေအများကြီးရှိမယ်နော်အဲ့တော့ဒီမှာပြောင်းလဲခဲ့တဲ့အရာတွေလှုပ်ဆောင်ကြတဲ့အရာတွေဘာတွေရှိလဲโอเคကျွန်တော်ဆိုရှင်ဒီအခွင့်အလမ်းကိုတွေ့မြင်ပြီးပြန်တော့ရှင်းရှင်းပြောလိုက်ရင်ကျွန်တော်ကဘာမှမပြောင်းလဲသေးဘူးအခွင့်အလမ်းတော့မြင်လိုက်တယ်ဒါပေမဲ့ဘာမှမပြောင်းလဲသေးဘူးเนาะဒါပေမဲ့ဒီကျွန်တော်ရဲ့လှုပ်ဆောင်ချက်ဆိုရှင်ဘာလို့စပြောင်းလဲတော့လဲဆိုတော့ဒီအတွေ့အခေါ်ပေါ့เนาะအတွေ့အခေါ်အယုံဆုံးပြောင်းလဲတယ်အတွေ့အခေါ်ကဘယ်ရရလဲဆိုရှင်ကျွန်တော်တို့ဒီနေ့တိုင်းနေ့တိုင်းတင်ယူတဲ့ဒီ Telegram တင်တာထက်မှာပဲပြောင်းလဲတော့တာဖြစ်ပါတယ်ခင်ဗျာသားအရင်ဆုံးအဲ့ဒီအတွေ့အခေါ်ကနေပြောင်းလဲတော့ဘောတော့ဒီအတွေ့အခေါ်ပြောင်းလဲလာပြီချင်းကျွန်တော်မှာဒီအောင်မီခင်စိတ်တွေရှိလာတယ်ကျွန်တော်မှာအောင်မီခင်စိတ်တွေလည်းရှိလာတယ်ထပ်မှပြီးတော့သူများလိုမျိုးဘောတော့ဘောကလှလှပပလေးဖြစ်ချင်တဲ့စိတ်တွေပေါ်လာတယ်အဲ့ဒီအချက်တွေကိုလည်းဒီအဆအဆုံးပေါ်လာတော့ဘောတော့ပေါ်လာပြီးပြီဆိုရှင်ကျွန်တော်မှာဒီနေ့ဒီဆက်ဆက်မော့ကော်မတီမှာဒီဇီဘွိုင်းကိုလက်သွဲလိုက်ကြရတာဘောတော့ဒီဇီဘွိုင်းကဒီတင်တာနှမှာပြောတော့ဘောတော့ဒီနေ့လူအများနဲ့လှုပ်ရတာပေါ့နော်လူအများနဲ့လှုပ်ရတာဖြစ်တယ်ကျွန်တော်ဆိုရှင်လည်းတီစီဘွိုင်းမှာစတင်ခဲ့လာကျွန်တော်ဆိုရှင်တက်ရောက်လည်းပဲရှိတယ်ခင်ဗျထပ်မှပြီးတော့လူအများဆိုရှင်လည်းကျွန်တော်ကထပ်မှပြီးတော့ကျွန်တော်နဲ့အတူတူပေါ့နော်စီဘွိုင်းလှုပ်ချင်တဲ့သူကျွန်တော်နဲ့အတူတူဒီအခွင့်အလမ်းလှုပ်ချင်တဲ့သူကျွန်တော်ကလည်းဒီ online ပေါ်မှာပြီးတော့အပင်မှာလည်း make up အခွင့်အလမ်းပေးခဲ့တယ်ခင်ဗျဒါကျွန်တော်ဆိုရှင်ဒီစက်ယုံအလုပ်ယုံမှာဆိုရှင်လူအယောက်မြန်မာလူမျိုးဆိုရင်90လောက်ရှိတယ်ကမ္ဘောဒီးယားတွေရောထိုင်းတွေရောဒါပေမဲ့မြန်မာလူမျိုးကိုအခွင့်အလမ်းပေးကြည့်တယ်အယောက်90မှာဘယ်သူမှလည်းမရှိဘူးပေါ့နော်ကျွန်တော်တယောက်ပဲရှိတာပေါ့နော်ဘာလို့လဲ
ป็นสินจ้าได้ใช่ไหมจุนโอกรายก็ตีลูกมีตินตันขนาดที่มาตีอยู่พี่ดอกอตุยอคอดีพี่องเล่ดาวบนหรอได้ไหมตุ๊ดก็ตินตันที่มามันน่าท้องไปเนี่ยตุ๊ดก็มาใจบูลูอามยานเนี่ยมาลุกได้บูสุดได้อัชลีเล่อามยายเบ่ปวดระดับบนหรอจุนโอก็เลยบารุเลยอตุยอคอจุนโอรู้ชนะปัวพี่องเล่ชนะพี่ได้จำรู้จุนโอก็เลยถ้ามาพี่ดอกเอาคนลำปีเนี่ยคนเนี่ยอตุยซีบอยลุกได้ดูเดียวปวดระดับบนหรอไอเดียเช้ากูเลยกูยังลุกสองเช้าเดียวพี่นายบ้าบลามาพี่นายบูลาดิซีบอยกันเนี่ยดิซีบอยกันดิซีบอยสุดารอโชงแม่แม่แม่ไม่ใช่แต่แม่เสียสมบูรณ์กูมีมาชงชงบัวไม่ใช่บูกูอัดไว้แม่ลิจิเบียร์รับหนอจุนก็เลยลุมลุ่งลุ่งยินเนี่ยกูลุ่งชินเนี่ยอยากรู้กูจุนก็นี่จะบอกกูพันยุ่งไฟบูด้วยจู่จะพี่ดอถอยในใครในครับจ้าตาดูคู่บ้านเนาะพี่ดอถ้ามาพี่ดอดีอันนี้ให้เป็นหมดดีอุ้มมาบอกตะคุกเสกันนั่นออกมาเต้นนี่ตรงเลี้ยงชอบคุณชิโก้เสกไอ้ลงมากวาดติดกันเองนี่อาลุงหายีตัวยีตัวพี่มาไอ้ดีเสกว่ากว่ายากระดับบนหนอจนเราแล้วทีนี้ลูกสองชาติกันแล้วมิวส์ส่งบาเบลูกพิโอไลน์เราอันนี้ให้เป็นหมดเนาะเข้าบ้านเลยเนาะลูกสองจะดีอันนี้ให้เป็นไอ้เราเข้าบีอินวุ้งตรงบ่เนาะลูกแค่ได้ยาดีกาคนแรงชาเลยทำให้ทำให้ลัดด้วยเราได้ใช่ไหมยันแล้วไม่เอาแล้วดินยาลิมาก็วันนี้เลี้ยงเบลก็ได้ก็จะรออูน่ากูยิ่งจะเอาเบบี้เล่าบ่เนาะอูน่ากันเองเอาไปจะรู้สิโอ้ตัวอูน่ากันเล่าเล่าได้ตัวเลยแต่แกเล่าอูน่ากูเล่าเบบี้มันเล่าได้บุษโลชินนับไปอูน่ากันเล่าเล่าได้ดูเนาะกูมีไปเช่นซีอูเบลอะมีนะมันมีเลยไหมจะรู้เอ็มมาโซโลชินเนี่ยมีผู้ชาวมาบาทาเลยเขาเอ็มมาบาทาเลยสิจะรู้อูน่ากันเล่าเล่าทาระพี่ได้ดูจะมูโอ้ตัวมันมีเนี่ยเอ็มมีไหมสีวายมาเลยเบ้ไอ้รอบาลูส่งจะเบ้พี่เบ้ลูมิวตินยูมูเบ้พี่เบ้อุนากูลูเบ้ไม่ลูบุษนับไปอุนากูลูไม่ลูดัดดอไอ้รออุนากูลูเบ้ลูไล่เดือดสูรุจินนับไปอุนากูออโต้ลูลูดัดตัวไอ้รอเนาะไอ้รอยังจีดูดินเนอควินแลนมีเงี้ยเบ้ไหมดูให้ขอบยังเลยก็ได้ขาจะรอลูดัดเด่นนี่บ่ออโต้ยาลาเลยโหจีดมีไอเดียมาเลยเนาะสั้นๆสมอไอ้ลูมิวเลยยังเลยพี่เลยเนาะไอ้รอลูดิอาเย่บัวกูยังเลยพี่นายนักบาลเลยอ่ะด้วยขอเนาะด้วยขอที่เปลี่ยนเลยไปไล่ถ้าถ้าจะยังยี่จีบาร์เลยเอาพี่อามาก้าจ้าเนาะกูไปซีวายเลิกแค่เดี๋ยวเลิกสองจะตีกันเนาะกูไปซีวายเนี่ยดีสัสมอสูเลยซีวายเนี่ยกันเนาะอามาจีกว่าชาเลยไหมอามาจีกว่าชาเลยไหมสุดดีมาก้าจ้าเนาะอพยพดีใช่ไหมเต็มพอใช่ไหมเนาะไปดูเช่นกูกูญี่ปุ่นมุ่งไปเนี่ยตัวเลยกูใช่ไหมกูทั้งเงินเนี่ยตัวเลยอามาจีเนาะสิเนี่ยเอาเงินเนี่ยตัวเลยบ้านเนาะดีมาสุดเลยเช่นมามาถ้าชอบเลยตัวเลยจะเนาะมามาถ้าชอบเลยตัวเราไม่ดูยาวแล้วอามาก็ที่ลูกสาวแจ็คลีดีบ่สัสสมอนะปัตตาบีลูกสาวยานะลูกสาวแจ็คลีดีบ่ปาลีดีชีเลยติงยูยานะยาลีดีและด้วยตัวแกเลยติงนันลีดีบ่และด้วยลูกสาวแกเลยยาลีดีสัสสมอนะปัตตาบีดอกโอเคป่ะเช่นเนาะอาซาลูกสาวตัวได้เช็บบ่เนาะจม่าก็เป็นลูกศิษย์มาแล้วเช่นกันจม่าก็เสียก็ยังได้ดอกเนาะที่สิบวันยี่สิบสามก็วิ่งเวียนลูกเด็กเช่นกันปั้นลูกยามมาแล้วเช่นเนาะดูก็จม่าก็อันนี้เนี่ยพอเช่นแม่อันนี้เนี่ยพอเช่นเนาะเสียงเช่นกันที่เสียงยามมาเป็นที่ทีวีอันมาตัวล่าเช่นนะที่เสียงด้วยไปบ่เนาะซิมยามยายองยาสินก็แลทีวีอำมายามยายามาเป้สินมะมะก็อตวยขอบ่เนาะมะมะผิดปกแท้มาก็สินมะมะก็มิเสร็จลูมิเสร็จสินก็ติดมาตอบบ่เนาะมะมะก็ผิดปกแท้มาก็ตินท่าดาก็ปิสิติทุกได้กลุ่มพิซซี่ดีเสร็จหมดมาแล้วอัญญาจีตีนะตีโลမျိုးไทยနိုင်ငံမှာထုတ်တဲ့พิซซี่ดีแหละย่อไปมาตีนไล่ดาบ่เนาะย่อไปมาตีนได้หลูสิงาย่อไปมาตีนดาแน่สิงาตะชู่หลูก็อูเม้ได้หลูแลสิเด้บ่เนาะตีโลမျိုးก้องเสี่ยเยดิเสร็จหมดก็มาทุบไม่ถูกแต่พิซซี่ก็แลเม้ล่ะได้หลูแลสิเด้อ๋อถูกแต่ญีม่าတို့ก็ตีโลမျိုးสิพิซซี่ไจ่ดาล่ะสิมะมาก็บ่เนาะเอเนเวไปลงยะเด้မြန်မာပြည်အထိအနှံ့ကိုဘောနောပို့ပေးလို့ရပါတယ်ရှင်ကတူတူမာလိုက်တာမာလိုက်တဲ့အစဉ်ရှင်ကတူတူကဒီ
ท่านเองมาทุกเดือนปีสี่ก็ชอบยี่จีรียาดีปนมาก้าวไปบีมาดูดูก็ตะขานเนี่ยก็ดูดูจะมาสิสิมาปีสี่วันในอังสุมาจะมาก้าเลสซังก็ปูกระเลทบุญเทบีมาดูดูก็ปูไล่ตาปูไล่แต่เช่นชิมปนเอเนก็ขาดได้สิ่งจีเลจีริยาโกชอบพูดได้ลูกโกดีฮะไอยินชอบไล่บ้านเนาะชอบพี่มาสิเป็นโลสปินจุดแต่ละไม่จีบุลาสิดูดูอันเน่าเน่าสิ่งก็ชอบไล่ได้ไอเชิงโกปนอดีจีริยาก็มาตรงเนาะบุมามาปิสิโกไปตรงด้วยละโอ้โหเอลมยอมพี่ตาไอนั่นสิเน่าก็ดูดูก็ดีฮะมามาเนาะบุสิมามาเนาะสิอะคู่โกดีสิเสมอก็ชอบยีไปมาละอ๋อปีที่เว็บพี่เรามาเนี่ยตุ่ยเท่เนี่ยมากว่าและสองลีดเท่เท่ไปไล่ด่าเอ็นี่มาตัวต้องจีไล่เนี่ยขาจรอมามาลุ่มยุ่งเล่าว่าเล่าว่าเนี่ยขาจรอน้าวบาลเอแชมพูรู้คลีอารู้ตอนนี้มันต้องน้าวสัสสัตมัวทั่วเด็กของชอยด่าไปต้องน้าวไหมอ๋อนะไอ้เราอามาอาตีท่านละกันสัสสัตมัวสุดเลยสีบัวยี่มาสียาวยามาเป็นสายยามีโอเคยาวอาชีมาเป็นสายยามีย้อนสียาวยามาเป็นสายชีมีเป็นสายยามีลุตีท่านละแต่ชุดจำนวนยูซ่าจะดีแต่ชุดตีร้านอะไรอย่างมันเนี่ยหาเลยสิมาเนี่ยหาเลยสิสัสสัมมาสียาวยามาเป็นสายยามีสูรุจิจำนวนสูรุจิได้สีไล่ปียาวมาบ่เนาะเลลีเนี่ยเลลีเนี่ยแบบปีกาลีเนี่ยแบบปีเนาะแต่เมื่อจำนวนยาวน่ะด้วยล่ะไม่ด้วยไม่ใช่เนาะไอ้เนาะสัสสัมมาจำนวนสียาวยาละล่าสุดสียาวยาเนี่ยเราทำไม่เข้าบ่อุดาบิเมเวตงเวสายาเราเนาะไอ้เนาะสียาวยาเนี่ยลูกจรวดมากระตุ้งชีดากันนวัตสุราชีเลยนั่นนวัตสุราชีเลยกูไปพันดีโลยาเลยเอ็งจะลงสุราตีตันชีเลยไอ้ที่เอ็งจะลงมาจรวดผิวเปลี่ยนผิวเปลี่ยนนั่นแหละจรวดเอ็งเลี้ยละเนาะไอ้นั่นสาตงดูเรียนเนี่ยจรวดว่าเฉยมีสาตงดูเรียนเทวย่อผู้เป็นนายเนี่ยสุลูจินเลยแบบตาจรวดตีสาวทาร์เรย์ยาฮะอเมียยิบยองเลยมือเรียเนาะไอ้นั่นอเมียก็ปีนี้มาสียาวมายามเลยสุลูจินอเมียเลลี่เลยกาเบียมียามเนาะสัสสัตมัวมาเสยาวเนี่ยสุลูจินวิงเว่ยชาวล้างงานเนี่ยพี่เรามาอามามาจ้างเงินนายงานจ้างเลยไปกี่เดียร์ยาเรามาเนาะตัวอุ้ยได้ดูเลยเลยมีอาชีพเลยไอ้เรื่องมิวไอ้เนาะสัสสัตมัวสีวายมาไอ้เรื่องมิวยาชีเกล่าอามาเนาะเขี่ยบาจีดูมีอาชีพมาเลยเนาะกูเรื่องมิวแล้วดูเราเขี่ยได้ยาลีดีบ่เฮ้ยพี่น้าแทบบ่เนาะน้าแทบจะน้องก็ที่ไปนับตรงนี้มาจะน้องมีตัวจีน่าก็สัสสัมโมมาแล้วด้วยลูกสาวเกเรยาลีดีชีดเลยตัวอ่ะคนแล้วมีเงินเลยตุยเกเรยาลีดีชีท่าสูยิ่งตัวยาลัดดีอ๋อยาชีเกเราไม่ตีจริงหรอตีจริงเนาะไอ้เนาะยาลัดดีก็เป็นลมอยู่ยาลัดดียาชีเกเราเลยสุดเราเลยไปจังหวะเนี้ยเงินลีบีตัวเมย์ไอ้เนาะยามาลีนี่เนี่ยบอกไอ้ยี่น้องอ่ะนิจันล่างหาดลูกเกเรใช่ไหมภาษาอังกฤษซูมีเนี่ยซูมีเลยเมย์สายเลยสายเมย์ตัวเลยตัวยามเมย์บอกเนาะไอ้เนาะสัสสัมโมมายาลัดดีอ่ะบาลียาเลยมีดาวูดีละอัดด้วยคอดีละเปียงเล่มูดีละนายงานจ้าเล็บเขี้ดีละดามาโมลูจิกู้ซูดีละไอ้น้อไอ้นี่ยันละด้วยเดี๋ยวมามาทีนี้สัสสัมโมมาลาบานิชิชาสุดาจีเลยน้อไอ้นี่ชิชาเดี๋ยวมาเนี่ยมาลินินเนี่ยไอ้นี่ยันละเดี๋ยวมาปัญชาปายนี่บีเลยโอเคป่ะเช่นที่สัสสัมโมไปทาร์ไอ้ที่ลาบานิชิชาเดี๋ยวมามาไปดูมาโซลูได้ลูได้อัลโลโลดาด้วยโจซาเคดาด้วยบลูชีอควาลาชาด้วยไอ้ที่ชิชาเทก้าไอ้ที่ไอ้เช่นนี้ด้วยลูชินจ้าเลยตาเป็นไหมไอ้เย็นนี่มาเจอเลยชิชาลงลงยากตัวบาบิชิโอ้ฮู้ชิชาลงน้อยยากสุดตัวบีน่าจะได้เช่าเบสีด้วยน่าจะได้เช่าเบสีด้วยลาบาร์ได้ไอ้เช่นชิชาเทมาพัฒนาอุตสาหกรรมตะเก้กมาจะมาเย่ยากตัวดับปนอไอ้ยีน้องอ่ะจะมามาอันนี้ได้ช่วยตะเล็กกัดได้ป่ะเนาะต้องมาบาร์ดิชิเอ็ดดี้ชาซองแล้วไปพอเย่อันนี้ได้สินเสริมมาเป็ดมาเป็ดโต้งเนี่ยพี่ลูกชิ้นแล้วไปไอเอสโอทีโต้งเนี่ยมอคอร์เรจินโต้งเนี่ยจะมาตัวเราตัวแค่เนี่ยงาดาตีซัสซัสมอเทียทุกคนพี่ซีชาซองแล้วไปไอ้ยีโต้งพี่ไล่ตาเนี่ยงามาชีได้อามาหยุดได้พี่ลูกชิ้นช่วยตะเล็กกัดได้ไอ้หลุมยุบเจ้าตัวแม่สูรชิ้นสิมปอมาแต่ฉันเล่างาเนี่ยเว่ยเป้ขึ้นในเอาโจซ่าแม่เสียบอยากทุยาปีโซยินเลยตาพี่แม่มาทิมแม่ไปไทยว่าเว่ยงาต้อป้าไปสายโอ้โหแล้วที่นำยาทุเนี่ยเนี่ยเว่ยเป้ขึ้นตัวแบบวิเชียนโอ้โหใส่กูท่านะก็เสียบอยากดูยาตัวละก็ปลาดีเนี่ยอยากดูโอ้โหปลาดีน้ำเนี่ยยังยังยี่คนมาก่อนนะพี่ลูกชิ้นแล้วไปไอเชงวะเนาะไอเชงอ่ะแล้วนั่นเซลีนายลงไปสายตัวปีพี่ลูกชิ้นแล้วไปนอกแท้
นอกเทศตะคู่ก็ปัสสันบ่เนาะหลุได้หลุได้หลุชินจ้ะได้ปัสสันติเล่าแน่สู่ลงเล่าปีลาลงเมยลงว่ามันลงเล่าเตมันลงเล่าเตนอกเทศจูซ่าแม้พี่รู้ชินแล้วเป้นับปัดเลวิงเวแท้มาตะตันตะเต้งาต้อนน่ะทองแปะไปใส่พวกอัดแวะจูซ่าเอาแม่ชินจูซ่าเอาแม่โฮนอกเทศอัดแวะอักขอบ่เนาะอเมียดันในใต้ในใต้รีสตาร์ทให้มาอเมียดันติมเป้เด้ติมเป้เด้จะมาเปลี่ยวชินาก็ไม่เสียดอันนี้แน่ดีกระดูกให้มาตะเก้กูมาดันโพท้าพี่ดอมมาลีลาปาโลเปลี่ยวจ้าชิมาได้ชินกูโดเรพี่ลูกชินนอกแท้อะเลขยี้นอกแท้อายะเนมาหลุใต้หลุชินจ้าดาก็ดอไม่สวยกาวไอ้ดิไม่สวยกาวกูไปใส่พวกอัดแวะอายะเนมาเคยินแต่จะมาอายุน้องอ่ะเนี่ยซาอัลโลโรงงานแท้มาอัลโลตัวเราผู้บาดเจ็บตะปั้นเราไปจ่าเลยโอ้กระดูนกระดูดงกระดูรามาติวเควปีดอมางาตูเน่มาเตะผู้ตูเน่สกามุจโยจะมาสู่ไอ้ดิรวมโยลงว่าใส่มาเปล่าดูมีเนี่ยตัวปีดอมายายาพี่ผู้พี่ดูเช่นอันดูไอ้เจ้าเปล่าแล้วไอ้รวมโยใส่มาเปล่ามาใจตาขาได้เนี่ยส้มเพชรชาปีดอมาดีอัลโลมันโลตอปาโลเลยลูเนี่ยไอ้ยันเนี่ยมาโชว์ดาพี่ได้ด้วยไม่เสียกองสุราไม่ใช่อยู่ไม่เสียกองสุราชาพวกแค่เด้แต่ยันในยันเราว่าไม่ยันไหนเอาว่าเดี๋ยวชิ้นแต่เนี่ยที่เซอร์โซสมอสซีป่วยยี่มาเมาเล็บยอดตลบไปสาววิ่งไปไล่แต่เนี่ยนุ้ยทวีสวาจูสูบาร์เดสุดได้ดูด้วยอันยาจีชีบาร์เดชิ้นโอ้ไอ้ยันเนี่ยมาเก้าเนี่ยยอดเลยแม่สุราชิ้นเซอร์โซสมอสเทกามิดาสุกาตุเดียมีตาสูบไปตะแก่กูมาหนุ่ยทวีปาร์เดชินปาร์ตายินดูปาร์ตายินตาเพี้ยพิชิอากงลงอากงลงเตียวเนี่ยเตียวปูเป้าดาด้วยไอ้ยันเนี่ยมาขิมินจ้าปาร์เดชินนอกแท้อะเลขยี่ดีนัทท้าวนัทเซนิดแท้มาตัวบีบาบีสิงคโปร์อะเลขยี่สิงแผ่นรัวบีบาบีชินนอกแท้ลาแม่นัทท้าวนัทเซโต้มาแล้วจะไปอะเลขยี่ในอังกฤษอะเลขยี่ตัวพวกสิสินเดบาบีดีอะไรขยี้ตัวผู้อัดแวะแต่ยาวแท้มาตัวบาปูกูเย่อัพไลน์เนี่ยอัตูกูเย่เต้าไลน์ด้วยเนี่ยอัตูตัวแม่เชี่ยโอเคนะไอ้ดีอะไรขยี้เลยเนี่ยซาอัลโลโลดงกาสโลชิมกูเปียดอมาอัติมาเตลมาตัวไหนบ่าวมาตัวไหนบ่าวสุดได้อัตเวมลงว่ามาชี้เขียวตาเนี่ยดิสโซสมอสิปวายลาตัวดอตัวเย่ดับตัวเย่ดว่าละบ่เนาะบ่พี่ดอมมายงจิมุชิดว่าตัวไหนดอมแม่ตัวยาดอมแม่นายงาช้าอะไรขยี้ตัวโพอังกฤษโลบาเรดาเดลงว่าตีเสียมโลเตเสียมโลตายไปแม่ได้ยินดอกปูก้าวละบ่เนาะเนซ่าอลดว่าเล่าต่อมาอังกฤษด้วยตะยุตะยุซาเดตะยุสกาด้วยพี่โพโอตัวติงยาเดปะซาอัญญาจีกงพี่ดอเลดิซัสซอสมอสซีปวยบ่ามามโลบาบ่ชิโอเคโอเคนาวโซโลชิจะไปอะไรขยี้ในอังกฤษอะขยี้อะตุตุส่งจ้าแม่ลบเยอะจ้าชิมาได้ชิโอ้เจตุมยาได้มาเลยเนาะลาบาได้ชิเชกอภิวายาล่ะอะเนาะနိုင်ငံခြားလက်ပဲခီးတွေသွားခဲ့တယ်เนาะသွားခဲ့တဲ့အချိန်မှာကျွန်တော်ကြည်တာရေဒီပါတွေကူးတာတွေတွေ့ရတယ်ရေဒီပါတွေကူးရလားကူးရပါတယ်ရှင်ကူးရတယ်เนาะအစားတောက်နေဆိုလို့ချင်းလည်းပဲဒါပုံမှန်ဆိုင်နေမှာသွားစားမယ်ဆိုလို့ချင်းတကယ်ဈေးကြီးတဲ့အစားတောက်တွေเนาะအဲ့တော့ဟိုရင်ထဲမှာဘယ်လိုခံစားအလိုင်းငါ့ကိုလာမိတ်ဆက်တာအရင်နောက်ကြတယ်နေဘာဖြစ်လို့ဆော့ဆော့သီးလာမပြောမိဘူးလားပြောလိုက်မယ်ဆိုလို့ရှိရင်အရင်တုန်းကတီအခွင့်အလမ်းမြင်တာကိုယ့်ရဲ့ online ကကိုယ့်ရဲ့အမျိုးဖြစ်တာဖြစ်တဲ့အတွက်ကြောင့်လို့နည်းနည်းစိတ်ရှုပ်တော့ဗောနော်အော်အမျိုးဆိုတော့အမျိုးနဲ့မယုံချီမယုံအောက်လိုက်ကိုတောင်မှစိတ်ဆိုးတယ်အစောစောစီစီဖုန်းခေါ်လာတာနဲ့ပါလာလို့တာလဲလို့တာလဲအော်ဗီနာအော်အလိုင်းကအရင်ဆုံးအခုတော့အလိုင်းကိုဘယ်လိုဖြစ်သေးလဲအလိုင်းဘယ်မှမတော်နဲ့ဘယ်မှမတော်နဲ့ကိုလုံးဝလက်မလွတ်ဖို့တောင်းဆိုတာနော်အရင်တော့အလိုင်းရှိရဖုန်းဆက်လာတယ်ဆိုဘာလို့ဆက်လာတာလဲနေငါရှိပတ်စံရှိမလို့လားဘာညာဗောနော်အခုတော့အလိုင်းဘယ်မှမသွားနဲ့အလိုင်းသွားတဲ့နောက်ပဲချက်လိုက်နေ line တော့အောက် line တဲ့နေရာတိုင်းနောက် line ဖို့ပြီးလို့ရှိရင်ကိုရဲ့ up line ရီမတ်ချက်ထဲမှာအများတန်းရှိဖို့ကြိုးစားတယ်ရှင်။ Okay ပါကျေးဇူးများကြီးတင်ပါတယ်နော်။ online ရဲ့ရီမတ်ချက်ထဲမှာ down line တွေပါနေမှာ down line ရဲ့ရီမတ်ချက်တွေထဲမှာလည်း up line တွေအသင်းဖွဲ့တွေပါနေမှာနော်ဒါအရင်ကြီးကြည့်တယ်။ Okay အဲ့တော့ line ပါနဲ့ချစ်ချက်ထဲမှာဒါဆိုလို့ချင်းအများကြီးပဲရသွားတယ်ပျော်ရွှင်မှုတွေကနော်ဖန်တီးယူခဲ့တဲ့အရာတွေလည်းအများကြီးရှိတယ်ဒါတွေကရလတ်တွေပေါ့အဲ့တော့နည်းနည်းလေးပြန်မေးလိုက်မယ်အကြိုက်ဆုံးချက်ပေါ့ဒီထဲထဲမှာလှပနဲ့ချစ်ချက်ထဲထဲမှာတကယ်ကိုကိုတိုင်းကဒီအချက်ကတကယ်ကိုကျမဘဝအတွက်အရန်အတိတ်ပဲရှိတယ်ဆိုတဲ့အချက်ပေါ့ဘယ်ချက်လဲအဲ့ဒီအချက်ကကျမရဲ့မိဘအတွက်ကျမရေးနော်ကျမရေးမိဘအတွက်ဟုတ်ကျေးဇူးများတင်ပါတယ်နော်နောက်ဆုံးချက်ကမိဘအတွက်ပေါ့ Okay အဲ့တော့ဟုတ်ပြီဒီညီလေးကလည်းပဲထုံနီးတူစွာပဲလှပနဲ့ချစ်ချက်ထဲထဲမှာဘယ်ချက်ကိုရနိုင်ပြီလဲ
เปอัจฉะกูอัจฉัยซงเลยจนอัจฉัยซงอัจฉะก็รอดิเม็กซิโกบ่เนาะบาลุเลลูပြောได้ชิมมาทีนี้จนอสุชินี่ซ้ํามาเดนูกาตังเงินชิ้นสุชินมาตวาเนมะลุเนงารุมะลุบูไอ้ดิอัจฉัยดิပြောจะละมะราบ่เนาะนินโตตวามะลุเนมะชะนาไหนบูนินโตมะลุเนอะชิงกงเดดิมาเป้นี่ดิเสยมาเป้นี่กูเยไปปะวนจินเนี่ยไอ้หลูไปပြောดาบ่เนาะだแมဒီဆက်ဆက်မမှာကိုရဲ့မိတ်ဆွေကောင်းလေလုံနေတယ်နော်နင်ချက်နာပဲခွင့်ရှိတယ်နင်စူးစမ်းနော်ကိုကိုအားပေးမိမဲ့လူတွေအများကြီးပဲရှိတာပေါ့နော်အဲ့ဒါဘယ်လိုကိုရဲ့မိတ်ဆွေကောင်းပါပဲခင်ဗျာအရန်ကြိုက်တယ်ပြောဆိုအဲ့ဒီအချက်ကြောင့်ဒီနေ့ဆက်ဆက်ဘောကပြောင်းလဲလာတာဖြစ်တာပေါ့နော်ပြီးတော့ဒီဘာတွေရလဲလဲဆိုရှင်တော့ဒီမြတ်ဝေမှုကုတို့ပေါ့နော်ဒီကျွန်တော်ဆိုရှင်ပရာဟိတာလဲဝတနာပါတာပေါ့နော်ဘာလို့ကိုကိုလူမျိုးပေါ့နော်ဒီအောင်မင်းအောင်ကူညီပြရတာလဲဝတ္တနာပါတယ်ဒီနေ့ကိုကပတ်စံလေးအကုန်ခံပြီးကူညီချင်လို့ကိုကဒီနေ့အခွက်လန်းတူတူရဲ့ဘွားကိုကြီးကြီးမားမားရနိုင်တဲ့နေရာကိုကွာတွားပြီးတော့အခွက်လန်းပေးတာတူတူကိုပီတိဖြစ်တာမဟုတ်တော့ကျွန်တော်ဖိုက်မှာဆိုရှင်လဲအခုလက်ရှိဒီနိုင်ငံတကာကနေရှိနေကြပေါ့တော့နိုင်ငံအစွေးကြီးမှလည်းရှိတယ်အများကြီးပဲကျွန်တော်ဆိုရှင်ဟိုနိုင်ငံတွားဖို့အတွက်ရှင်လဲဝေးတယ်မဲ့အခုလက်ရှိကိုပိုင်ဆိုင်နေတဲ့အခွက်လန်းကဖုံးလေးသုံးကြီးနဲ့ပတ်စံလေးဝင်ငွေတင်းကနန်းတန်းကနန်းစူးစားပိုင်ခွင့်ရှိတယ်ဆိုတဲ့အရာကိုကွာကျွန်တော်ကိုပိုင်ဆိုင်တဲ့အခွက်လန်းကိုတူတူကိုပြန်လဲပြီးတော့တွားပြီးတော့လက်စင်ကံပေးနိုင်ခဲ့ရခင်ဗျာဟုတ်ဟိုစီဝိုင်းအတမတရားဖြစ်ပေမဲ့တကယ်လို့သာပေါ့နော်မြန်မာနိုင်ငံမှာစောက်လုပ်ရေးပဲဖြစ်ဖြစ်ဟိုတယ်ပိုင်ရှင်ကြီးပဲဖြစ်ဖြစ်စောက်လုပ်ထားမယ်ဆိုလို့ရှင်တော့မြန်မာနိုင်ငံတစ်ခုတည်းကိုပဲညီလေးကဥဆောင်လို့ရဟုတ်တယ်အခုဆက်ဆက်စမောနဲ့တွေ့တဲ့ခါကျတော့ဘဏ္ဍာကန်နိုင်ငံဘဏ္ဍာနိုင်ငံလောက်ကိုဥဆောင်နိုင်သွားပြီလေအခုဆိုရှင်73နိုင်ငံလောက်ရှိပြီဟုတ်73နိုင်ငံ73နိုင်ငံရဲ့ခေါင်းဆောင်တော့မသိဘူးအကြီးပဲစတုံးနိုင်ငံဟုတ်ကဲ့စတုံးနိုင်ငံစတုံးနိုင်ငံအဖွဲ့သားရှိတာပေါ့နော်ဟိုးစတုံးနိုင်ငံတော့မှပဲဦးစီးဦးဆောင်တာလေအဲခေါင်းဆောင်တယောက်ဟိုးရမ်းခုံယူတယ်ပြီးရင်ဒီနေ့ဒီလှပတဲ့ချစ်ချက်တဲ့မှာကိုယ့်ရဲ့အသင်းဘွဲ့အတွက်တကယ်အဲ့ဒီလှပတဲ့ချစ်ချက်ကိုပေးခြင်းတဲ့ဆန္ဒရှိလားဟိုဟိုအပြည့်ရှိပါလေခင်ဗျာဟိုးအပြည့်ရှိတယ်နော်လှပတဲ့ချစ်ချက်ကျွန်တော်အဖွဲ့သားပေါ့နော်ဘယ်လူမျိုးမဆိုဘယ်ပါတာမဆိုအဲ့ဒီလာပါတဲ့အစီအစဉ်ကိုကျွန်တော်ကိုလည်းတိတိကျကျလိုချင်တယ်တခြားတဲ့ကျွန်တော်အဖွဲ့သားမှလည်းတခြားမှာရှိနေကြတဲ့ဒီအကူအမတို့အားလုံးကလည်းလိုချင်ကြမှာပဲဒီနေ့ကျွန်တော်ကိုယ်တိုင်အပါဝင်ကျွန်တော်ရဲ့အထက်ခေါင်းဆောင်အစီအစဉ်နေပေါ့နော်ကျွန်တော်တို့အဲ့ဒီလာပါတဲ့အစီအစဉ်ကိုရောက်တိုင်းမဆိုပေါ့နော်လက်မပေးလို့ပဲနဲ့အကူလို့ပေါ့နော်သူတို့လည်းကူညီပေးမှုဟာအဆင်တိပါပဲမိမိကိုယ်တိုင်ကလိုချင်တဲ့စိတ်ရှိရင်အရာအလုံးအားဒီအစင်တိဖြစ်တာပေါ့နော်ကိုကသူတို့ကလက်ဖြတ်ပြီးသားပဲအဲ့ဒီရဖို့အတွက်ကိုကလက်ယူပြီးတော့စူးစမ်းတွားလို့ရပါပြီခင်ဗျာအဲ့ဒါတစ်ချက်ကိုကျွန်တော်လည်းအကောအထည်ဖော်ပြမှာဖြစ်ပါတယ်ခင်ဗျာဟိုးနော်ခေါင်းဆောင်ခေါင်းတယောက်ဖြစ်ပါတယ်အနာဂတ်ကိုလမ်းပြပေးမယ့်ခေါင်းဆောင်ပေါ့နော်အဲ့တော့ဒီလာပါနဲ့ချစ်ချက်တဲ့မှာအခုဘယ်အချက်တွေပိုင်နေပြီလဲအခုကျွန်တော်ဆိုရှင်ဒီငွေလဲရပြီပေါ့နော်ပြီးတော့ဒီကျမ်းမာကြီးလဲလာပြီကျွန်တော်တယောက်တည်းမဟုတ်ဘဲနဲ့ဒီမိဘတွေရောပါတယ်ပေါ့နော်ထပ်မှာပြီးတော့ဒီအားကြတော့တာတော့ကိုပဲအရှိန်ပေါ့နော်လူတိုင်းမှာအရှိန်လိုချင်ကြတယ်နေ့စားမှာတားကြီးလုတ်တယ်ကျွန်တော်ရှေ့မှာဆိုရှင်နေ့20 30ရှိပြီဒါပေမဲ့အခုချိန်ဒီဒီမနက်မိုးလင်းကနေမိုးချုပ်ထိအလုတ်ဖြစ်မှာပဲတွေ့နေတယ်အများကြီးပဲရှိတာပေါ့နော်ဒါပေမဲ့ကျွန်တော်ကဆက်ဆံမို့ကွန်မတီမှာအချိန်24နာရီပိုင်တော့ပါပြီထပ်မှာပြီးတော့ဒီအသိပညာတွေအတွေ့အခေါ်တွေတဲ့ဒီပြောင်းလဲမှုတွေအများကြီးပဲဗောနော်အတွေ့အခေါ်တွေလည်းအများကြီးပဲရတော့ပြီနောက်ထပ်ဒီမြောက်ဝေမှုလည်းရပြီဒီမိတ်ဆွေကောင်းလည်းရပြီဒီအမွေနေ့တော့ဘာလို့လဲဆိုရင်ခုမှတားလေးမရှိသေးဘူးဆိုတော့မရသေးဘူးဗောနော်အဲ့ဒါတော့ချီဖြစ်တော့လုတ်တော့လုတ်ထားရေဗောနော်လုတ်တော့လုတ်ထားရေဗောနော် account ပေါ်တော့မယ်ဗောမဟုတ်ပြောရှင်တာကတော့ဒီနေ့ဆက်ဆက်မို့ကွန်ပျူတာဝင်ငွေတွေအများကြီးပဲအစင်သိပြောင်းလုတ်ထားပြီလို့ဟောအစင်သိအဝင်ငွေတွေကြိုတင်ပြီးခြာထားပြီသားသမီးတွေမွေးလာတဲ့အချိန်မှာအဲ့ဒါနေပေးဖို့ဟုတ်ကဲ့ဗျာအကောင့်ထဲပေါ်နေပြီဆိုတော့အခုပဲဥဥနေပြီလားလို့မဟုတ်ပါဘူးဗျာအဲ့ဒါတူတူရဲ့ပေါ်ရပေါ်တော့ကိုလိုမျိုးမပင်ပန်းရအောင်ပေါ်တော့တူတူနေ့စဉ်နေပိုင်းအတက်ရှူပြီးတော့အိတ်လိုက်စားလိုက်တူတူရဲ့ပေါ်ကြည့်ပြီးတော့ဒီစီတာပေါ်တော့မိုးလင်းလာတာနဲ့တောင်းတဆောင်လို့ပဲနဲ့အိတ်ချင်တဲ့ချင်းအိတ်စားချင်တဲ့ချင်းကိုလိုမျိုးမပင်ပန်းတဲ့ဘဝကိုပေါ်တော့မပေးချင်တော့ဘူးသူများလိုမျိုးမပင်ပန်းရအောင်ပေါ်တော့တူတူစိတ်ကြက်ပြီးတော့ဒီလာအလေခီးစင်တော့ဒီအခုလာမဲ့ဂျပန်ပေါ့နော်ဂျပန်နဲ့အင်္ဂလန်တော့ဒီဂျွန်
ูซันดีบาร์เลยลูกเจ้าชิมบาร์เลยครับเนี่ยที่มาปาเล่เป่าไงมาบ่ดอกมาปาเล่เป่ามาปาเล่เป่าจูซาบิไลเลยโอ้ยเอาไปเอาดีแล้วมาในชิเช่เดี๋ยวมากูจะเฉยนี่เลยไปว่าพี่จะมาเอวิงเวกันเลยไปตีจานก็รู้นิจานละก็ทำแต่เนี่ยเราลอยยามเอ็งลูกกูตลาดเนี่ยยาทาร์เรดูดีเอาไปเดี๋ยวจะมาลูแต่เนี่ยวิงเวกูตลาดเนี่ยชาเกเรลีดากองส่งเลยเดียวเลยไปเดี๋ยวใจส่งลับมาในชิเช่เดี๋ยวมาที่เช่เดี๋ยวมาใจส่งเช่บ่อาจารย์สอนบาลีสรุปชื่อไม่ได้ติอติปัญญาเลยบาลีนอกเหนือจากเราติคุณน่ะไม่สื่อกว้างรู้ไอเดียเฉพาะนั้นเฉพาะบาลีครับเนี่ยบาลูเลยสอจุดโน้ตสูงสิอายุนุกาติสกัดเปลี่ยนเนี่ยมาลู่เอามาเลยติปีโรมาเปลี่ยนยี่ปุ่นเนาะกูเปลี่ยนไล่มาเรามาสรุปกูเปลี่ยนไล่มาเรามาสรุปไอเดียอติปัญญาเลยสกัดเปลี่ยนปุ่นมาตีได้ลู่ตัวมาตีอ๋องลูกพี่ไหนเด้มาเปลี่ยนได้ลู่มาเปลี่ยนอ๋องตีแผ่นตีพี่ไหนเราตีนี่ตีอติปัญญากันเลยไปเสสมกุมารีมาตะกูลุงบอกเราเปลี่ยนเลยเราพี่ได้ขมยะดีดียาใจส่งไหมวะเนาะไม่สวยกองเหี้ยตั้งเงี้ยจริงกองเหี้ยปีลุชิมดุยคอยวะเนาะดุยคอยแม่มาเนี่ยเดี๋ยวอารมณ์อะไรไปทุนที่ดูตาไปจนรู้บัวมาไม่สวยกองนี่ตั้งเงี้ยจริงกองนี่ไม่ชี้เกเรขาจะรออันนี้ไม่สวยกองสุดอะไรไม่ชี้อะไรขาจะรอตั้งเงี้ยจริงกองเลยไม่ชี้เราตั้งเงี้ยจริงกองไม่ชี้อะไรขาจะรอคุณแรงกองสุดอะไรไปตั้งเงี้ยจริงอะมันลำบากไปไม่สวยกองอะมันเลยอุสามีแรงพี่อะไปทำไม่ชี้แต่จนรู้ว่านี่ดีราจาตัวเลยไม่สวยกองสุดไม่ชี้เราเท่าไหร่ดีแล้วมีไม่สวยกองนี่สุดาไม่สวยดูมีบุลเลยไหมตาเป็นแม่จะกล้าพิอกุญชีล่ะไม่ใช่แต่ที่ดีจะนอนรู้ยังไม่สวยกองรูปพิอกุญยายแต่แม่แต่ที่ดีเยออฟฟิศคันดูแต่ที่ดูเยอตรุ่นน้าเนี่ยคันนี่จะนอนรู้วิ่งกุญชีล่ะไม่ใช่ไม่สวยกองไหมตาเป็นแม่จะนอนรู้กูตรวจไม่สวยกองรูปตั้มมาทารามาห้องเนาะแล้วจะนอนว่าตันชี้อันนี้ทาเราเบสีเลยแล้วกูสรุปเช่นตาเปียมีเบจเนี่ยตูไม่สวยกองในยาชีเกตุดูด้วยคนในยาชีเกตุลูไม่สวยกองในเปียมีเลสเซงกันเบจเนี่ยเจเนี่ยด้วยคนในเปียมีเลสเซงกันเบจเนี่ยนะบ่เนาะเอาบีมาม่าก้าจ้ารอลาปาร์เอชิชเชเทเรมาบ่เนาะกูเช่นในที่เล็บเออบิวีบ่เนาะอ๋อจะนอนว่าบิวีเบตั้มมาไล่ดอมเนาะเอาบีแล้วดีลาปาร์เอชิชเชเทเรมาอากูเลชียาตัวนี้เฉพาะเนาะดีเซสสมองเนี่ยด้วยลาบิโดลาบานเนี่ยชี้เฉดเดิมมาเบเฉดดีกูไปสายในบิเลยอันนี้เฉดดีเดียวเบเฉดกูใจลุเวลาอะไรบ่มาม่าก็ใจตากาดีลาบานเนี่ยชี้เฉดกูปนเนาะมาม่าใจตากาดีซียองดาปนเนาะซียองดาวดีปาดานเนี่ยดีฮาซียองพี่มาเป็นสัญญาดานเนี่ยปนเนาะดียาพี่มากูอัดด้วยเพราะว่าเสียอัดด้วยปนอดีโลงาแม่มาก็อัดเจี๊ยบีเจี๊ยบีสิงก็เลยตาจะมีดีมาสี่สิงเลยดีสิบายลูกมาสิงก็เลยเป็นสันสูรยาดอกปนอแม่มาก็ดีสิบายหลานลูกสิงเสียยาวยินเลยกูจะยาวไปเป็นลูกยาวสิงเลยมาครบุอภัยอดีตในปนอแต่ยาวพี่มาแต่ยาวในสายขอพี่มาปนอดีลมยกเป็นสัญญาดาแต่ยาวไปเสียพี่มาโมโมปันปันสิอภินอัลโลโลดามหอบุดีหัดเนเนอภิมาอัลโลโลดาก็เป็นลูกยาวและสิงกาแต่ยาวไปเสียยาดาลงปันในยาดาปอดีเสสมอสิงกาอภัยอสินสินในปนอกูก็ดีตะล่ามาเป็นสนาวงเวกูตะต้องไปยาดานอกทัดนัดซีล่ากูนาตองตองตองแต่เต็งยาอ่องสินวุ่นเวียยาอ่องสินก็อะไรอาศิษย์เนี่ยกูแต่งปีนพี่มากูกูว่ายาในนาบ่เนาะแต่จังโลดีเสสมอดีอาใจสินดีฮากูรู้ได้ยาวไปอีอาได้ยาวไปเป็นสัญชาติมั่วบุรู้อันยานเนี่ยชาติบ่เนาะมามาก็อาญาอาใจส่งไปดีโอ้วิ่งวิ่งไปยังไงเนาะเสสมอมาก็จะรอแต่ยาวได้ชาติมั่วบุก้อนส่งนี่มีอายุเต็มพอดีมีอายุเนี่ยชาติพี่เด็ดดูจำมั่วตัดเชิงกูเลยยาละมาเนาะดาวกูยงจีได้แต่ก็รอลาบาร์เชื่อใจได้อ่ะดีใจสงเชียบบ่กูเนี่ยกูเชื่อมาเบื่อเช้าก็ไปนี่ไปเลยที่ลาบาร์เชื่อใจมาเชิงจะมาเอมีดาวดูมีอาวุธกูดูอันมวยนี่ดีบ่แต่ที่เนี่ยมาเบื่อเช้าดีไปนี่ไปเลยกูเชื่อบ่เนาะที่สุดสมมาเป็นสัญญาญาติมาบ่เนาะลูกบ่เนาะกูก็ที่อเมริกาไม่ชีดอ่ะพี่ไม่ชีดอ่ะบ่สิงก็เองมาเป็นสัญปู่ไม่สิงแล้วปู่เสียแล้วไม่ชีวอตโตเราไปชีดับอตโตเราเลยตาจะไม่ชีดแม่มาได้ปู่ไหนนะปนอะคู่กูรู้เล่าดาวสิงกาเป็นสัญญาแต่สิ้นเสมอกูปนอเช่าลาไปตรงบ้านมีอัตเวสีอภิอัตเวกูปนอดีลมิวยิสูเปิดดับปนอติ้งเช่าเสียเนี่ยรู้เล่าเปิดดับปนอแม่มาก็นอกท่ากูปนอดี
สร็จแล้วไปตรงอ่ะเนาะอ่ะอลูทัดลงแม่สิฮะที่จม้าหมิ้วแท้มาก็ปะเนาะอลูมันลุกขึ้นมุล่ะลุกไม่ล่ะปะเนาะลุกขึ้นน่ะปาละอเมอะตั่วก็นอกทัด12ตั้งก็เนาะอลูทัดลงไปล่ะปะเนาะมะม่าก็ที่สะสะม้อแท้มาชาแต่ปิสานเนาะไอ้มะม่าก็อะแต่ตะหลอกจี้ด่าอลูอจี้ไอ้โหลမျိုးติ้ง5560ชิมะหลูพูๆเนาะอปิมาชินก็หลูก็หลูย่าด่าปะเนาะตะเต็ง5000สินแลมะเน่ก็ชายะดาโหตูมะสินมาปิสันเนาะอะยินนี่ลุกดาน่ะสินแลตันมาถ่าดาปอนเนาะตูมะอะจ้วยมะผิดอ๋องสินมาแลอะหลูสินก็แลเมี้ยเมี้ยหลูจินแลมะยะบูดีเสเสม้อแท้มาวินลาลุกไปมาเมี้ยเมี้ยหลูยะดาปอนเนาะอะยะอะใจซงเบ้ดีเสเสม้ออ่าหลูดันยะดาอะใจซงเบ้เนาะเออชิ่ช่องตั้วเบ้คี้มาจารออ่ามะม่าอนิเน่ก็จารออ๋องวยဆိုတာလည်းအရင်ကြီးမလိုတော့ဘူး။အာကျမ်းမာရေးရဲ့အဓိကကသူများတွေကိုပံ့ပိုးပေးသွားခြင်းနဲ့စိတ်ပေါ့နော်။ကုညီပံ့ပိုးပေးသွားခြင်းနဲ့အလူတန်းတွေမျှဝေခုစေ။ဒါတွေကအာအခုလှူလိုက်ပင်မယ်အခုမရဘူးဆိုပေမဲ့နောက်ဘဝမှာနော်နောက်ပြန်လာတဲ့အချိန်မှာဒီအရာတွေအားလုံးကပြန်မရလာမှာဖြစ်တယ်။ကျေးဇူးအများကြီးတင်ပါတယ်။အခုလိုမျိုးနော်လှူဒန်းခြင်းတဲ့သူတွေတဲမှာလှူဒန်းခြင်းတဲ့သူတွေပါလား။ပါတယ်နော်အများကြီးပဲ။အဲ့တော့အာလှူဒန်းရတဲ့ပီတိကဘယ်လိုခံစားရလဲ။မဘောအမေအတွက်ရည်သူပြီးလှူလိုက်တယ်အဖေအတွက်ရည်သူပြီးလှူလိုက်တယ်လှပတဲ့ချစ်ချက်တွေကနေငွေရလာတယ်အချိန်နေရလာတယ်အမကိုယ်တိုင်ကလည်းကျန်းမာရေးကောင်းလာတဲ့အချိန်မှာအဲ့ဒီရလာတဲ့ရလက်တွေကနေပြီးတော့မှလှူဒန်းလိုက်တဲ့အလူရှင်တယောက်အနေနဲ့ဘယ်လိုခံစားရလဲမမကလူပြီးမှနော်လူပြီးမှယေရှုပြီးမှကိုယ့်အမေအတွက်ရှင်ကနောက်ထပ်လူတဲ့အချိန်ပေါ့နောက်ထပ်ကိုအဲဒီလူပြီးမှအမေအတွက်ယေရှုပြီးမှပေါ့နောက်ထပ်ပစ္စံများများဆရာရအောင်ရှင်ကမမကခံစားချက်ထဲမှာတကယ်ကိုဆရာရတယ်တကယ်ကိုဆရာရတာပေါ့မပါကြောင့်လဲရှင်ကမမအတွက်ရှင်ကအတက်ကြီးလာရှင်ဒီဆက်ဆက်မောထဲမှာလုတ်တဲ့ပစ္စံရတာနောက်ထပ်นั่นละต้องละบ่เนาะมัมมาก็ติไทเนซัดมาบ่เนาะติไดคลิกมาโกมีกั่วโกติ้งตะถองจอโกย่านายอองซินวยเมซินวยปี้มาน่องมาซินกะติโลเมียวซอกกุนโดโลเมียวซอกปี้มาบ่เนาะซอกปี้มาน่องซินอะแตคากงลาปี้ซินแลติปะสันน่ะเป้กอกซาโลย่าเดซินติเซ็ดๆม้อแท้มาဒီဆက်ဆက်မော်ကွန်မြူနီပိုင်စင်ဒီထောင်ထားပေးတဲ့ဒီစီးပွားရေးကိုအယမ်းကြိုက်တယ်အယမ်းမှန်ပါပဲဟုတ်တယ်အဲတကယ်ကိုမမကဒီလိုမျိုးဒီဆောက်ရှင်ကโอเคပဲလို့တော့မမကစိတ်ထဲမှာကိုဝယင်တုံးတယ်အဟုတ်ကိုဝယ်နိုင်တယ်မနာထွေးလူတို့လီဒါကြီးတို့ကိုတောင်းပြောပြပြီအဲဒီနလပိုင်းကိုတိန်းတထောင်နဲ့600ကိုအခြေကိုလုံးမယ်လို့ရှင်အခုကိုဟိုတနေ့တောင်မှန်တော်တွေလူစီမာတောင်တော့ပြောထားတယ်အဲဒီလက်ကိုမမကအင်းအတွက်မေကွက်ဝယ်ဖို့ကတဝက်ကိုပေးရမယ်ရှင်မမမှန်တော်တွေလူလီဒါကြီးကိုတော့တောင်းပြောပြတယ်အဲ you are မမတဲ့ဟုတ်တလားအဲဖြစ်အောင်မမကဖြစ်အောင်လုပ်မယ်ရှင်တဝက်ကိုပေးထားပြီเต็ง400จอบ่เนาะเอเปทาบิบิอะคูนอกถ้าเต็ง400ก็หลอกจันเด้อดอกบ่เนาะเอนั่นล่ะป้ายบ่อาจารย์ที่เอาลงบ่แม่นอ่าโกยยีมันแจ็ดติปี้บิไอ้ยีมันแจ็ดติแท้ๆมานอกถ้าหลู่ดั้นทวบ่บ่เนาะหลู่ดั้นทวบ่ยังเจตุติเนี่ยจนดีนี้อ่ะเลยตะเกโหโหตันโมชี้ได้ตัวนี้เนี่ยล่ะด้้วยอ่ะดิล่ะเนาะตันโมชี้ได้หลู่นี้เนี่ยด้้วยอ่ะอะแล้วตันโมชี้ได้ตัวนี้หน้ามาณีแต่คาจรกูบ่ตันโมชี้ตัวเนาะเจตุหมายติมาเด้อถ้าตูโกไรก็บวชนี่เปียงเลยเกเรอาจารย์ญาติเปียวปะไปล่ะอะแล้วหอบบิအဲ့တော့ကျွန်တော်အချိန်ကလည်းပဲတဖြည်းဖြည်းသွားရတာနော်အဲ့တော့ဟုတ်ပြီနောက်ထပ်ကျွန်တော်ကထပ်ပြီးမေးချင်တဲ့အကြောင်းအရာလေးတွေရှိပါတယ်အဲ့တော့ဒီထပ်ပြီးမေးချင်တဲ့အကြောင်းအရာလေးတွေကြတော့ကိုတော့ရလက်တည်ရပြီကိုတော့ကိုပိုင်ဘဝကိုဖန်နှီးယူခဲ့ပြီဒါဆိုရင်ကို့မှာအသေးမွဲဆိုတာလည်းရှိမယ်အဖွဲ့စည်းထော်တာလည်းရှိမယ်အဲ့ဒီအသေးမွဲတွေအဲ့ဒီအဖွဲ့စည်းတွေကိုဆက်ဆက်စမောမှာကိုကူညီနိုင်တဲ့အရာတွေဘာတွေရှိလဲဆက်ဆက်စမောမှာပေါ့ဥမာကိုကိုကူညီပေးခဲ့တာဟာဆက်ဆက်စမောရဲ့နီးစနစ်တွေရှိမယ်ဆက်ဆက်စမောရဲ့ယုံကြည်မှုတွေရှိမယ်ဆက်ဆက်စမောရဲ့အင်အားပါဝါတွေရှိမယ်ဆက်ဆက်စမောကနေပြီးရောမှာပေးထားတဲ့အထောက်ပံ့အကူအညီပစ္စည်းတွေအများကြီးရှိလိမ့်မယ်အဲ့တော့လူတိုင်းလူတိုင်းကဆက်ဆက်စမောမှာအောင်မြင်ခြင်းဆက်ဆက်စမောရဲ့တင်တဲ့အခါနာနီးစနစ်တွေဒါတွေကိုကျွန်တော်ကအသုံးပြုရတယ်ဥပမာပေါ့ဝေါ်ပလန်တို့စတန်အပ်တို့3456နီးစနစ်တို့ဒါတွေကျွန်တော်မသုံးရဘူးလားသုံးရတယ်အဲ့ဒီထဲထဲမှာဒါနော်ညီမလေးကနေပြန်သွားမယ်ညီမလေးအနေနဲ့
ดีน้าวแทบบอกกูยีเปิดว่าเจเน่นิสเน่กูมามาแกนเน่พี่กูเล่าด้วยเล่าแค่เนี่ยนิสเน่เนี่ยบอกมามาทรูเป็นลุนิสเน่ก่อนนี่เนี่ยกูยีเปิดว่าเจเน่บอกตาเลี้ยวเน่เน่ลีโอเคป่ะชิทีนี้ปอนกูเย่กูอ่ะรอเอาเหมือนตัวพี่ปีพี่ลูกชิดเดชาร์คุกอ่ะรอกูเย่หน้ามาไล่ลาเดอพ่อเอซีโซดาเลยชิบาร์เดชิมแต่จำรู้ปอนทีนี้ตีท้ายในงานมาชินเนี่ยดูด้วยพี่ลูกชิดเลยไปเป็นในงานมาเป็นนี่เนี่ยเป็นในงานมาเป็นชิชิตีซอสซอสมอสีปวยเย่มาเอาเหมือนในปาร์เดชิปาร์โลเลสโรทีนี้ตีซอสซอสมอสีปวยเย่เทมานี่สันนี่โซดาชิบาร์เดทีนี้ restart ด้วย start up ด้วย pilotion training ด้วย why the success or inspiration ด้วยอันยาจีใช่ป่ะเดชแต่จำรู้ดีแต่ยอบีมาชินได้ดูด้วยเฮ้ยเอามีพวกอะไรแค่ยินล่าสุดอะไรไม่ยินลงว่ามาแค่ป่ะบุษย์นอกแค่ YouTube บอกมาเลยอันยาได้ใช่เด้นอกแค่อันยาเนี่ยมาเยอะเสียชินากะหลุดได้หลุดได้อันยาเนี่ยมาลบย้อมเนี่ย follow เสียชินเลย success small Thailand เนี่ยSCM Academy ဆိုတဲ့ ATP base နှစ်ခုထဲမှာအမြဲတမ်းအမြဲတမ်း13 attitude တွေအများကြီးရှိတယ်။ဒါကြောင့်မလို့လူတိုင်းလူတိုင်းမှာဆို ATP Facebook ATP base ကိုအမြဲတမ်း follow ထားပါ။ဒီ ATP ကလို့ထဲမှာရှိတဲ့အချက်လက်တွေပါတွေပါ assistant ရှိတယ်လဲဆိုတာကိုကအမြဲတမ်းနောက်မကျစေဖို့အတွက်အမြဲတမ်း13 align မိအောင်ပေါ့နော်။မိအောင် follow ထားပါ။နောက်ထပ်တစ်ခုကတော့ပြောချင်တဲ့တရုတ်ပြည်မှာရှိနေတဲ့တူတွေပဲနိုင်ငံမှာပဲရှိရှိပြောကြတာပဲapply နဲ့နီးမအောင်မြင်နိုင်တဲ့မဆိုင်ပါဘူးရှင်ပြောလိုက်မယ်ဆိုလို့ရှိရင်စင်ကာပူမှာရှိနေတဲ့တူပေါ့နော်တိုင်မွန်ယာမတိုင်စင်ကာပူမှာတိုင်မွန်ယူလို့လည်းရတယ်အမေရိကန်တောင်မှရုံးမရှိဘူးအောင်မြင်တဲ့တူတိုင်မွန်ယာသူရှိအောင်ရှိတယ်ပေါ့နော်အဲ့လောက်ထိတာကိုဘယ်လိုပြောမလဲတရုတ်ပြည်မှာရုံးမရှိပေမဲ့လို့တိုင်းမွန်းရာထူးဘယ်လိုပြောမလဲလို့ယူတောင်းရတဲ့တယ်ပြောရုံးွယ်မရှိပေမဲ့စူးစမ်းရင်ဘယ်နေရာမဆိုရတယ်နော်ဟုတ်ပါတယ်ရှင်ဘယ်လိုပြောမလဲတရုတ်ပြည်ကလာတဲ့တိုင်းမွန်းဆိုတော့ပြောရအောင်လို့ဟုတ်နော်ရုံးွယ်မရှိတဲ့နိုင်ငံရဲ့တိုင်းမွန်းဆိုတော့ဂုံယူချင်တာဟုတ်ပါတယ်ရှင်အဲ့ကြောင့်လို့ပေါ့နော်ဟုတ်ပြီးလို့ရှိရင်လည်းပဲကိုကိုကိုအမြဲတမ်းကူညီပေးဖို့အတွက် apply assistant ဆိုတာရှိတယ်ပြောလိုက်မယ်ဆိုလို့ရှိရင်တရုတ်ပြည်မှာပြည်စည်းပို့ဖို့အတွက်အရင်ကမှခဲရင်တယ်ဒါပေမဲ့ကြောက်စရာမလိုပါဘူးရှင်ကိုက apply နဲ့ apply အနီးနားမှာရှိတာဖြစ်တဲ့အတွက်ကြောင့်မလို့အဲ့ဒီတရုတ်ပြည်မှာပြည်စည်းပို့ဖို့အတွက်ဘယ်လိုလှုပ်ဆောင်ရမလဲဆိုတဲ့အဲ့ဒီတစ်ချက်က apply assistant တွေအမြဲတမ်းတိုင်ပင်ကြပါတယ်ရှင်ဒါကြောင့်မလို့စိတ်မပူပါနဲ့လို့ပြောချင်တယ်အရင်ကမှကောင်းတဲ့နီးစနစ်တွေရှိပါပြီတရုတ်ပြည်ကရှိတဲ့တရုတ်ပြည်မှာတရုတ်ပြည်ကနေလာတဲ့တိုင်းမွန်ညာထွန်းရှင်တီထိုင်းနိုင်ငံမှာဝိုင်းပွဲလာတဲ့အဖွဲအစည်းတွေဖြစ်တယ်အဲ့ဒီစကားကိုအရင်ကမှကြားချင်တယ်ဟုတ်ပါတယ်ရှင်ဒါကြောင့်မလို့စိတ်မပူစေချင်ဟာပြောကြတယ်အေး apply နဲ့နှီးမအဖွဲအစည်းနဲ့နှီးမအောင်မြင်နိုင်မဟုတ်ပါဘူးရှင်အမှန်ဆိုလို့ရှိရင် work at home project ထဲမှာအမြဲတမ်းလေ့လာပါလို့ပြောကြချင်ပါတယ်ရှင်။ဩကျေးဇူးများကြီးတင်တယ်နော်။အဲ့တော့အဖွဲ့အစည်းတွေထဲမှာပစ္စည်းတွေမရောက်ဘူးဆိုတာကိုမပြောသေးခြင်းဘူး။ပစ္စည်းတွေရောက်အောင်ဘယ်လိုတိုင်ပင်မလဲဆိုတာကိုပဲပြောသေးခြင်းတယ်နော်။ဒါလေးအရင်ကောင်းပါတယ်။ဟုတ်ပါတယ်။ကျွန်တော်ကပစ္စည်းမရောက်လာဘူးဆိုလို့ချင်းကျွန်တော်ကဒါပဲတွေးနေတာ။ဒါပေမဲ့ပစ္စည်းရောက်လာအောင်ဘယ်လိုတိုင်ပင်မလဲဘယ်လိုဆွေးနွေးမလဲနော်။အလိုင်းစင်းစင်းရှိပါတယ်။ခေါင်းဆောင်စင်းစင်းရှိပါတယ်။အသင်းဖွဲ့အစည်းအစင်းစင်းရှိတာမပူပါနဲ့စင်ကာပူပဲဖြစ်ဖြစ်မလေးရှားပဲနေရာပဲဖြစ်ဖြစ်ပေါ့နော်အဲ့ဒီရုံးခွဲမရှိတဲ့နေရာကနေပြီးတော့လာရောက်ပညာသင်ယူဒိုင်းမွန်းဆိုတဲ့နေရာကိုရရှိသွားတဲ့သူတယောက်ဖြစ်အောင်နော်ကူညီပေးသွားမယ်တဲ့ဟုတ်ပါတယ်အရင်ကမှကျေးဇူးတင်ပါတယ်နော်အနာဂတ်ကိုမျှော်လင့်ထားတဲ့နော်ကောင်းဆောင်တယောက်ဖြစ်ပါတယ်အဲ့တော့ဒါညီမကကြောင့်ရောဒီနေရာမှာကိုကျွမ်းကျင်တဲ့အရာတွေပေါ့နော်ကိုကျွမ်းကျင်တဲ့အရာဆိုလို့ရှိရင်ဒါစတက်အပ်ရှိမယ်ညီမကိုတိုင်ကနားထောင်ခဲ့ရတဲ့အရာတွေပေါ့နော်စတက်အပ်ရှိမယ်ခေါင်းဆောင်ဆင်းဆင်းနဲ့တွေးခဲ့တဲ့ရှိမယ်3 5 6နီးစနစ်တဲ့မှာအဲ့ဒီတဲ့မှာပေါ့3ချက်စတင်4ချက်တင်ယူ5ချက်ချပွေတဲ့မှာဒီတဲ့မှာကိုကိုကူညီပံ့ပိုးပေးခဲ့တဲ့အရာပေါ့ဥမာကုမ္ပဏီကလားဆက်ဆက်စမောကုမ္ပဏီပိုင်ရှင်ဦးရဲ့ယုံကြည်မှုလားအလိုင်းဆင်းဆင်းရဲ့ယုံကြည်မှုလားဒါဆို3 5 6နီးစနစ်တဲ့ကရောအလုံးကိုရှုံပြီးတော့မှညီမယုံကြည်မှုအပြည့်အဝထားဆုံးအရာပေါ့အချက်ကလေးတစ်ချက်လောက်အဲ့ဒီယုံကြည်မှုလေးမျိုးထဲမှာပဲရှင်အရင်ဦးဆုံးကုမ္ပဏီကလည်းယုံကြည်ဖို့အတွက်ကိုမကောင်းကောင်းမလေးလာရသေးတာ
พี่โลชิแล้วไปพี่ซีกูยงจีตาลาโลเมย์พี่ซีก็ซาดงอารอเนเน่ไปตรงยาได้ด่าลงว่ามายงจีได้ป่ะพี่โลชิมีอาโตอาพี่อายเนี่ยมายงจีย่าส่งอาชะกากูเย่อัพไลน์อาซิสเนี่ยพี่โลชิกูเย่อติมพ่วยกูเตียยาใครโนอพี่ยงจีพี่ต้องมาเล่าสาวแค่ได้ไปพี่ป่ะเดชอ๋อยงจีมูเนี่ยตีสาวแค่ได้เนาะยงจีมูเลี้ยมอยู่เออยามาก็ดีซีบอยมาเอาเมียนลาแค่ได้ก็ดียงจีมูเลยเจ้าเนาะโอเคป่ะจีนี่มีไอเดียมาเลยแล้วเข้าตันลีเนี่ยเนาะဟုတ်ပြီအဲ့တော့ဟုတ်ပြီနောက်ထပ်ညီလေးညီလေးရောနောက်ထပ်ပေါ့အခုနညီမလေးလိုမျိုးပဲအသင်းဖွဲ့တွေရှိမယ်နဝတ်တွေရှိမယ်အဲ့တော့ကိုရလက်တွေရရှိခဲ့တယ်လို့မျိုးကိုရဲ့ဒေါင်းလိုင်းတွေကိုရဲ့အသင်းဖွဲ့တွေကိုဘယ်လိုမျိုးကူညီပေးခြင်းလဲနိုင်ငံမှာအခုဆိုလို့ချင်းနိုင်ငံပေါင်းအများကြီးမှရှိမယ်အဲ့ဒီနိုင်ငံရုံးခွဲတွေရှိတဲ့နိုင်ငံလည်းရှိမယ်ရုံးခွဲတွေမရှိတဲ့နိုင်ငံတွေလည်းရှိလိမ့်မယ်အဲ့ဒီမှာဘယ်လိုနီးစနစ်ကိုအသုံးချပြီးဘယ်လိုမျိုးတိုင်ပင်ဆွေးနွေးပြီးဘယ်လိုမျိုးလှုံ့ဆော်သွားရင်ငါတို့လိုမျိုးဘယ်လိုမျိုးအောင်မြင်နိုင်လဲဆိုတဲ့အချက်ကလေးပေါ့โอเคทีนี้ปะเนาะไอ้ดิมีคุณอ่ะแหละยังก้องเนาะปะเนาะทีนี้สัสสมุกคอมมูนิตี้มาဆိုတော့ရှင်หลุดได้ออมมินละลงมีเนาะหลุดได้ออมมินได้ပါတယ်ခင်ဗျหลุดได้ออมมินได้ပါတယ်ပြီးတော့ဒီစီးပွားမှာဒီထိုင်းနိုင်ငံမှာဒီဖြစ်စေဘယ်နိုင်ငံမှာဒီဖြစ်စေအလုံးအနေနဲ့စူးစမ်းပခွင်ထပ်သူပါပဲလို့တချို့လူလဲထိုင်းနိုင်ငံမှာနေတယ်မလုပ်ကြဘူးဒါပေမဲ့တချို့လူနိုင်ငံခြားမှာနေတယ်ออมมินကြတယ်လူတွေလဲအများကြီးပဲကျွန်တော်မြင်တွေ့ရတော့ပေါ့เนาะပြီးတော့ဒီနေ့ကျွန်တော်စူးစမ်းလာခဲ့တာပစ်စုတို့ရောဘယ်လိုစူးစမ်းလာခဲ့တယ်လဲအောင်ဘယ်လိုလဲကိုယုံကြည်ခဲ့တဲ့စူးစမ်းခဲ့တဲ့အနည်းစနစ်ပေါ့အဲ့ဒါလေးပေါ့အော်โอเคဒီတော့ဒီနေ့နိုင်ငံခြားမှာနေတဲ့လူလဲဒီနေ့ဆက်စမုတ်ကွန်မတီ SNA 345ချောပေါ့နော်အဲ့ဒီနီးစနစ်ဒီနောက်ကိုကွာ YouTube ထက်မှာလဲဒီအမေရိကန်ရှိနေတာပေါ့နော်အဲ့ဒီတော့ခုဒီနေ့ဆက်စမုတ်ကွန်မတီကဒီ SNA 345ချောရဲ့ဒီຕົງຈັດສັດຕິນຊັ້ນນະບໍຕົງບໍເນາະເອລະບາແລ້ວຊິອັບໄລອາຊິຊິນແຕບິນວິງວີອເມນາຍາມເອອັນນີ້ອະຊັດກູບໍເນາະທີ່ນາຍງານຊ້າມາແບ່ນີ້ທີ່ທີ່ນາຍງານມາແບ່ນີ້ອັນນີ້ອະຊັດກູທີ່ອະລີອະນະຖ້າປີໂຕຍົງກີມຸອະພິວາຊິກີຊິກິນແດ່ຈົນເລອັນນີ້ອະຊັດກູທີ່ອັບໄລແນ່ຕາຍປິນປີໂຕລົດສອງແຄ່ລູອະຄູລູມິຍາລາຍາລາລາຜິດແດ່ຄະຍາອໍດາເນາະနောက်ထပ်ညီလေးလိုမျိုးဝင်ငွေတွေရဖို့အတွက်ညီလေးလိုမျိုးယုံကြည်မှုတွေတည်ဆောက်ဖို့ဆိုရင်ဒီအချက်တွေကလှုံ့ဆော်တဲ့အချက်တွေပေါ့နော်ဒီနိုင်ငံခြားမှာဆိုရင်လှုံ့ဆော်တဲ့တယ်ပေါ့နော်ထိုင်းနိုင်ငံမှာလည်းပို့ပြီးတော့လှုံ့ဆော်တဲ့တယ်ဘာလို့လဲဒီနေ့တိုင်ပင်မှုမရှိဘဲနဲ့ကျွန်တော်တို့ကလည်းရလတ်ဆိုတာလည်းဘာပေါ်မှာလည်းမတည်ဘူးနော်ဒီလိုမျိုးပဲနေဘာပေါ်လာမလဲမသိဘူးဒါပေမဲ့အဲ့လိုမျိုးတိုင်ပင် patient အဖေကျွန်တော်မှာဒီတတော်ရနေတဲ့လူတို့မှာနှစ်တောင်းဖြစ်နေတယ်နှစ်တောင်းရတဲ့လူတို့မှာသုံးတောင်းဖြစ်နေရပါတယ်ခင်ဗျာဘာမှမရတဲ့လူတို့မှာဝင်ငွေရလာမှာဖြစ်ပါတယ်ခင်ဗျာအဲ့ဒီတိုင်ပင်ချက်ရလာပေါ့နော်ဒီအချက်ကလေးကအရင်ရေးကြည့်တယ်ပေါ့နော်ဒီလှုပ်ဆောင်ရမယ့်အချက်ကလေးတွေဒီအချက်ကလေးတွေကိုမလုပ်ဘူးဆိုလို့ချင်းရုံးနဲ့အနီးနားမှာနေပြီးအတူတူနေရင်လည်းပဲဒါမှအောင်မြင်လာနိုင်ဘူးနော်အဲ့တော့ဒီအချက်တွေလုံးမယ်ဆိုလို့ချင်းရုံးနဲ့အဝေးကြီးတိမှာရှိနေလည်းပဲအောင်မြင်နိုင်တယ်နော်ဟိုးရင်ကျေးသူတင်တယ်နော်ဒါသေချာလေးမှတ်တာပါတချို့လူတွေကြတော့ရုံးနားမှာနေတယ်ပစ္စည်းဝယ်လို့ရတာပဲရုံးမှာလူသစ်ခေါ်လာလို့ရတာပဲဆိုပြီးအချိန်မီအိတ်နေတဲ့သူတွေရှိတယ်နော်အဲ့တော့အဝေးကြီးမှာနေတဲ့သူတွေကြတော့ကြိုးစားတယ်ရုံးနားကိုရောက်ဖို့အတွက်နော်သူတို့ရဲ့ပန်းနိုင်ကရုံးနားကိုရောက်ပြီးလက်တွေ့ကြိုးစားဖို့အတွက်နော်အဲ့တော့ဒီအချက်တွေလုံးမယ်ဆိုလို့ချင်းအဝေးကြီးကလူလည်းပဲအောင်မြင်လို့ရတယ်နော်ဟုတ်ပြီကျေးဇူးအများကြီးတင်တယ်နော်အဲ့တော့ဒီထဲထဲမှာဒေါင်းလိုင်းတွေကိုဘယ်နဲ့ရာခိုင်နှုန်းလောက်တိကူညီပံ့ပိုးပေးသွားခြင်းလဲဒီတရရာခိုင်နှုန်းအပြည့်ပေါ့နော်ကူညီသွားပေးခြင်းပါတယ်ဗျကိုကိုတိုင်ကပလက်တီနမ်ရခဲ့သလိုကိုရဲ့ဒေါင်းလိုင်းတွေကိုရဲ့အသင်းဖွဲ့တွေကိုလည်းဒိုင်းမွန်းဆိုတဲ့ရာထူးပေးသွားခြင်းတာဟုတ်ကဲ့ဒီစိတ်ရတော့အပြည့်ပေါ့နော်ဘယ်မှာလဲဒိုင်းမွန်းများညာမှာလဲဒိုင်းမွန်းများပေါ့နော်ဘယ်မှာလဲဒိုင်းမွန်းများညာမှာလဲဒိုင်းမွန်းများအဲ့လိုမျိုးကျွန်တော်တို့ကတော့ဒီအောင်တော့အောင်မြင်နေဒါပေမဲ့ကျွန်တော်မှသူများထက်ပို့ပြီးတော့အောင်မင်တာကိုကိုပီတိဖြစ်တာပေါ့နော်ဟုတ်ပြီနော်ကျေးဇူးအများကြီးတင်ပါတယ်ခုလိုမျိုးလာပြီးပြောပြပေးတဲ့အတွက်โอเคပါအဲ့တော့ဟုတ်ပြီအဲ့တော့မမအတွက်နော်မမနဲ့ကျွန်တော်နဲ့ပြန်တွေ့ပြန်ပြီအဲ့တော့မမငါချတော့အခုနပြောလိုမျိုးရလက်တည်ရမယ်နော်ရလက်တည်ရပြီဒါဆိုရင်ကိုပိုင်ဘဝကိုဖန်တီးခဲ့တဲ့အချိန်မှလည်းပဲဟိုနောက်ထပ်ကူညီပေးခြင်းတဲ့အရာအများကြီးရှိမှာပဲနော်စီးပွားရေးတစ်ခုလုပ်တဲ့အချိန်မှာအဲ့ဒီအချိန်မှာဆက်ဆက်စမောကနေပြီးတော့မှမမကိုယ်တိုင်ကအဲသုံးချက်စတင်ကိုလည်းပဲနားထောင်ခဲ့တယ်လေးချက်တင်ယူရင်ငါးချက်ချဖို့၆ချက်ကောင်းတော့ဒါတွေကိုလည်းပဲကိုယ်တိုင်လုပ်ခဲ့တယ်လှပတဲ့ချစ်ချက်ကိုလည်းပဲနားထောင်ခဲ့တယ်ပြီးရင်ခေါင်းဆောင်တွေအစင်းစင်းအသင်းပွဲအစင်းစင်းကိုလည်းယုံကြည်ခဲ့တယ်ပေါ့အဲ့ဒီအထဲထဲမှာမမလိုမျိုးပဲအောင်မြင်လာခဲ့တဲ့သူတွေအားလုံးကိုကြည်ကျင်းအပြင်နီးစနစ်နဲ့အလုံးလုံးတဲ့သူတွေများနော်နီးစနစ်နဲ့အသင်းပွဲတွေနဲ့အားလုံးချစ်ချစ်ခင်ခင်တိုင်တိုင်မင်မင်နဲ့ရှိတယ်မမကောမမရဲ့အသင်းဖွဲ့ထဲမှာရှိတဲ့သူတွေကိုမမကိုအားပေးပြီးကူညီပေးတဲ့သူတွေအားလုံးကို
ดีแท้แน่มาไปเช็คลีกูเล่าไม่สูรู้จริงลู่ไอ้ลู่ไอ้เอาเมียไม่บอกโอ้มาสัสสัสมวยนิสันนี่เช็คบอกไปเช็คลีดีเช็คลีกูเล่าได้สูรู้จริงเอาเมียลานายเนี่ยสูรู้เช็คบอกมามาก็ดีลมเยอะบ่เนาะมามาก็ต้องไล่ยาแค่เสียงเลยบ่เนาะมามาก็อคู่เสียงก็กูอยากทุบไปท่าเราบ่เนาะกูเลยว่าเอามากูนอกทัดเป็นสันมามาอยากต้องอยากเสียงแล้วดูดูกูบ่เนาะกูยีพันพบเป็นชินะบ่ดูดูแลยาแลเราถ้าอยากเอาเป็นยาบ่เนาะเสวะเสียงแล้วนับเพศลงยาวกูเสียแล้วมามาลูเสียแล้วกูยีพันพบเป็นชินะบ่เนาะมามาก็ดีลมโยเนี่ยเวเดดูดูกูอกงลงกูปะเนาะสิบายเลุเตอะโลกูดูดูกูนี่สนิทน่ะติ๋นปะไปมะมะละนี่สนิทน่ะติ๋นแค่ไปมาดูดูกูเปลี่ยนเลุส่งกันอะคู่โลดูดูแลกุญีเปยะดาบ่ดูดูแลปะดองยาทูติละกูนอกแทเปแพกูปะดองยาทูยะอองกูแลดูดูกูซ้วยขอติ๋นเปยะดาบ่เนาะมะมะอะนีเนบ่อ๋อだそうยอมะม่าก็เอาเมียนแก่เดนี้สนิดก็ตองชาแก่เดกูไม่ตอเป็นแม้แล้วนี้สนิดก็ตออูตินไปตัวเดอไลน์ซิซิงก็ณีไปกุญีตินญาไปตัวเดบ่เนาะだそうยมะม่ามาชื่อเดอติ้นพั่วดิโออาลองก็เลยเปนี้สนิดก็ตองปิ้วแม้ไลน์ซิซิงก็ตองปิ้วแม้สัสสะสมอคอมมูนีเยอัจฉะเล็ดดิบ่เนาะปั่นมู้มู้ดิอาลองก็อยู่ตัวแม้สุรุจิงดีอาเยก็ณีไปกู้หลุมิวแม้เอาเมียนล่ะแม้บราวน์นี่มวยทุบตัวแม้ซีบ้าดิบ่เนาะดามู้ดิยาชื่อตัวแม้โอเคบ่าเจตุญาติติมาเดนะกู้หลุมิวเปียๆไปเดตั่วဟုတ်ပြီဒါဆိုရင်ကျွန်တော်နောက်ဆုံးကျတော့ကျွန်တော်ဒီအချက်ကလေးပြီးသွားရင်တော့ဒါမှကြာရင်ကျွန်တော်အစီအစဉ်ပြီးတော့မှာဖြစ်ပါတယ်เนาะအဲ့တော့နောက်ဆုံးမှာကျွန်တော်ကကိုယ့်ရဲ့အကြောင်းလေးလည်းသိပြီးသွားပြီအခွင့်အလမ်းတွေနဲ့လှုပ်ဆောင်ချက်တွေလည်းကျွန်တော်တို့သိပြီးသွားပြီပြီးရင်ကျွန်တော်တို့ကိုယ်တိုင်ကရလက်တွေရရှိခဲ့တဲ့ပုံမှာမှာကျွန်တော်တို့အသင်းဖွဲ့တွေကိုရလက်တွေရဖို့အတွက်ကူညီပေးသွားခြင်းတဲ့အကြောင်းရင်းတွေလည်းသိသွားပြီဆိုနောက်ဆုံးမှာလူတယောက်ပြောင်းလဲခဲ့တဲ့အရာတွေအားလုံးကသူတို့စီကတန်ဖိုးရှိတဲ့ဇာတ်ကားလေးတွေကြားခြင်းကြလားကြားခြင်းနဲ့ကျွန်တော်လည်းပဲထုံနည်းထူစွာပဲအောင်မြင်တဲ့သူတွေရှိရနေပြီးတော့မှလက်တွေ့ကိုဖန်တီးယူလို့ရတဲ့စကလုံးလေးတစ်ခုလောက်သာရရှိခဲ့မယ်ဆိုလို့ရှိရင်သိကြတယ်ကိုလည်းပဲပြောင်းလဲနိုင်တယ်เนาะအဲ့တော့ဟုတ်ပြီအဲ့တော့နောက်ဆုံးအားပေးစကားနဲ့အတွေးခေါ်လေးပေါ့เนาะဒါလေးတယောက်ကို2မိနစ်ပါဖြစ်3မိနစ်လောက်ဖြစ်ဖြစ်ပေါ့เนาะအတွေးခေါ်ပိုင်းလေးတွေနဲ့ဗာလေးတွေပေးသွားခြင်းလဲပေါ့โอเคဒီနေ့ကျွန်မပြောချင်တာကအရင်ဦးဆုံးဘယ်သူမဆိုစပီးလိုက်တာနဲ့ยัตตนาဆိုတာကတော့ပထမဥဆုံးကြုံတွေ့ကြရတာပဲအရင်ဥဆုံးပါဒစကနာမလဲတာတွေပြီးလို့ရှိရင်ဖုန်းပြတနာတွေ reset ဝင်ပြလိုက်တာနဲ့နောက်ဆုံးအပိုင်းကိုရဲ့ upline ကကိုရဲ့ upline တိုင်းပင်ဖို့အစီအစဉ်ရောက်ပြီးဒါပေမဲ့ကိုရဲ့ဖုန်းကပြတနာတက်ပြီးတော့မှပူပြီးတော့မှဖုန်းကအဲ့လိုမျိုးဆက်ကပိတ်ပိတ်သွားရောအဲ့ဒီပြတနာတွေလည်းကျွန်မမှာအများကြီးကြုံတွေ့ရပါတယ်ပြီးလို့ရှိရင်လည်းပဲစိတ်ပြတ်တာတွေခံစားရတာတွေအမြဲတမ်းအမြဲတမ်းဒီအောင်မြင်မှုကိုရရှိဖို့အတွက်မျက်ရည်နဲ့လဲရတယ်အမြဲတမ်းငိုရပါတယ်ရှင်ငိုပေမဲ့လို့မျက်ရည်ရှုံးသွားပေမဲ့လည်းရင်မျက်မျက်ပြန်တော့โอเคအဲ့ဒီအပိုင်းတကြောင်လို့နောက်ထပ်ပေါ့နော်အေးအဝေးမှာနေပြီးတော့မှဖုန်းလိုင်းပြဿနာတွေကြုံရတယ်မပူပါနဲ့ရှင်ဖုန်းပြဿနာဖုန်းလိုင်းပြဿနာကြုံရပေမဲ့လို့ကိုယ့်ရဲ့ချစ်ချစ်စကားပြောရရင်လည်းဒီစီးပွားရေးမှာလည်းလို့ရပါတယ်လို့ပြောချင်တယ်တကြောင်လို့ကိုယ့်ရဲ့ပြဿနာတွေကိုကြည်ကြည်ပြီးတော့မှအမငယ်ပါနဲ့လူတိုင်းလူတိုင်းကြုံတွေ့ရတယ်ရှယ်ယာပိတ်ဖို့အတွက်ပတ်စံမရှိဘူးရှင်းရှင်းပြောလိုက်မယ်ဒီစီးပွားရေးလောက်တာကပတ်စံရှိပြီးတော့မှလာလောက်တာမဟုတ်ပါဘူးရှင်ပတ်စံလိုချင်လို့ကျမ်းမာရေးကောင်းလိုချင်လို့လာလောက်တာဖြစ်ပါတယ်အချင်းရှိပြီးတော့မှဒီစီးပွားရေးကိုလာလောက်တာမဟုတ်ဘူးတကယ်ကိုမှလွတ်လပ်ပိုင်ခွင့်ရအောင်အချင်းအပြည့်ဝပိုင်ဆိုင်ဖို့ရရှိဖို့အတွက်လာလောက်တာပဲဖြစ်ပါတယ်ရှင်နောက်ထပ်တစ်ခုကတော့ပြောချင်တယ်ဒီနေ့ကိုကနားမလဲပင်မဲ့လို့နားလဲဖို့ခက်ပင်မဲ့လဲသူများတစ်ခေါက်လေ့လာပြီးတော့မှနားလဲတွားပင်ပင်မဲ့ကိုကတစ်ခေါက်လေ့လာပြီးတော့မှနားမလဲတဲ့ချင်းလဲရှိပါတယ်နာမလဲပင်မဲ့လို့တစ်ခေါက်နှစ်ခေါက်သုံးခေါက်လောက်လေ့လာပိုင်ခွင့်ရှိပါတဲ့အခေါက်ခေါက်အခါခါထက်ခါထက်ခါလေ့လာပါလို့ပြောချင်တယ်နောက်ထပ်တစ်ခုကပြောချင်တယ်ပေါ့နော်ဒီနေ့ကိုတို့တွေကကိုယ့်ရဲ့နိပြအမြဲတမ်းပြောလို့ရှိတဲ့စကားဒီသူများနိုင်ငံမှာကိုယ့်ရဲ့မြေမဟုတ်ကိုယ့်ရဲ့ရေမဟုတ်ပင်မဲ့လို့ကိုလိုမျိုးပေါ့နော်ဘယ်လိုပြောမလဲအဲ့ဘယ်လိုပြောမလဲပြောရတာလည်းနည်းနည်းခက်သွားပြီဒီထိုင်းနိုင်ငံမှာကိုယ့်ရဲ့ကိုယ့်ရဲ့မြေမဟုတ်ကိုယ့်ရဲ့ရေမဟုတ်ပဲနဲ့
ลูอัมยาโกเปว่าโตเตเปียงเล่นไหนพวกอัตเวกูญีไปคุ้นชื่อแดแดแต่จำโลดูอัดอปลอบย้อมเนี่ยลูอัมยาโกกูญีไปได้ดูแต่ยาวพี่พี่ดาจำโลโกจำมาโกโตโกตายงานเลยไปลูอัมยาโกกูญีไปพ่ออัตเวก็โกโกโกเลยอัมยาได้อัปเตมีเนตโลปิโลชิเลยไปลูอัมยาโกกูญีไปพ่ออัตเวอาสินทิพี่เอาปะเนาะจบยังไงนับแท้แต่เช้าก็รอดีสิบวันยังมาอัมยาพ่ออัตเวอัมยาจีโตเสียมโลปุตเตเสียมโลปาบุชิก็ยังอัปไลสกาโกอัมยาดันน่าท้าวมาปิโลชิเลยไปตินตันปลอบย้อมเลยนิสนิตินตาอันนี้นะแต่ปาลบเยอะทีเนี่ย why the success inspiration แค่ลาเมะนั่นเสียนั่นสักก็ยันเนี่ยเลยแคมป์เว่ลาโดเมะแต่จำรถดีแคมป์เว่ก็แต่ปายคุ้นชื่อเอาโจซาปาลบเยอะทีเนี่ยดีแคมป์เว่ก็แต่มาตาลีก็ยังสิบวันเนาะเยี่ยนลาเมะปาเป้พี่พี่ปาเป้โลโลก็ไปสบเช่เช็ดชัดแต่ละวันเนาะเยี่ยนแต่สิชิลาลาเป้พี่ปาเรื่องแต่จำรถดีแคมป์เว่ก็ลงว่าก็มาเล่นลุ่มมาค่ะไอ้ยาวตายไอ้ยาวตายแต่ปาลบเยอะจ้าชิมาเรื่องใช่ป่ะจิตวิญญาณที่มาเนาะเอี้ยงบ่าวพี่เอี้ยงบ่าวพี่เนาะจิตวิญญาณที่มาเลยเนาะเออดีเนี่ยเลยมาจันทร์ตะคู่เลยบ่เนาะที่อาเป็นสกัดด้วยข้อสุรากาตะเกียงยี่จีเลยบ่เนาะตัวเราส่งเงินเลยยินเองานในขันท้าจักรนี่ลาระบ่เออดีจันทร์โน่ดีนิสานลากาตาลุลุ่ยใช่มากระด้วยข้อรอชีลาบ่เนาะด้วยข้อรอชีเลยทั้งเป็นเมื่อคุณนายมาเลยเปลี่ยนเลยมีกุยกุมีมาหูเป็นเมื่อทั้งเป็นตัวมีเอากุยเป็นไหนเนาะที่ที่เนี่ยมากุยกุไปเนี่ยมาหูบุกุไปเนี่ยมาหูเป็นเมื่อเลยเป็นทั้งเป็นตัวมีเอากุอัลลัมพิอาเปลือยลอยยาเลยเนาะเออยังก่อนเนี่ยเราเอาท่าดีดีแต่นั้นนี่อารมณ์กูเลยไปตุยเต็มพอดีกูเลยไปขอตัวไปสิจีเนาะทีลุงมีเปียงเล็กเลยยาดีอารมณ์เลยไปจานียาดาไปนะบอกว่ามากูรู้จีเนี่ยยาดียามุสุรากาเลียยาดาไปนะเราจะช่วยสุดแต่นั้นตัวท่าเดียแต่นั้นอ่ะเปียงลาบีไม่มาเนี่ยอยากจะสกามยามีกูเอตัวเนี่ยดูดีมีอาชีพเลยอารมณ์เปียกตัวเนี่ยดูดีมีอาชีพตาลีอ่ะจันนุบวันด้วยเด็กเอพี่ลาบูด้วยเลียเกล้ายาดาไปเนาะถ้ามีมาสายอะไรเฉยๆใช่ไหมยี่มาตาวอะไรเฉยๆสิ่งๆเลยไหมแต่แกเนี่ยจันนโรลูจินเนี่ยยี่มันจะก้าจ้ารอถ้ามีมาสายอะไรจันนโรว่าสาลายาบูด้วยภาษาไม่ชีลาชีลายาบูด้วยมีอะไรพี่ลูรีพิโอร่าก้ารอยามาลงแม่สุดเลยดูเลยอีเป็นมีอะไรแต่แกเนี่ยจันนโรว่ายามาลงยามามาบูลงมายาละเนาะมันลงไปเนี่ยเนาะเป็นยามาโรยามาลาวดาลิวจันนโรตีที่จันนบ่เนาะยังจีดูเดมาเลยยังมาเลยเอาพี่เนาะอันนี้เลี้ยงก็ดีอาเป็นสกาบมาบ่เนาะเป็นยาลีดีเบี้ยสิจันเลยบ่โอเคไอ้ยูซูเบี้ยสิเนี่ยสกาโรที่กูอามาโรที่ว่าผมก็เลยจีซูนี่จ้าเลยที่พ่อตาเมียอาลุงอาเป็นอามียาบ่เนาะลีลานี่ดูบ่เนาะอาลุงนี่เนี่ยยังกังกังเลยลูกไอ้ยูซูเบี้ยสิมาเด็กขมยาบาลุเลยสุดที่จันนโรมาลูได้ดอกขวัญล้านชีบีแต่แม่ดีกู้เยอะตุ้ยขอเลี้ยวพยองเล่ย์เลยแต่เนี่ยทีนี้ตีขวัญล้านเดียวกว่าพันท้าสิกินเลยครับเนี่ยบาลูเล่สุดที่จุดนู้นมาแต่ช่วงลูอ่ะดอกตู้เล่ย์ลาลีลาเดอตู้ตู้เบลลีลาไปคุ้นชีเดแต่แม่แต่ช่วงลูอ่ะดอกไม่อยู่จ้าบุตู้ตุ้ยตุ้ยขอเตะพี่ดอกบาลูเล่ตู้มาชาดาลาตู้มาหกดีเปียปะวันจีน่าปาร์ดาลาลูจุดนู้นก็ไม่สุดกูไปชิดไม่สิกับบาลีส่วนทีนี้ลูได้ลูได้มาขวัญล้านชีเดแต่แม่ตุ้ยขอเลี้ยวอยู่ตัวลุ่มอยู่ไม่เชื่อว่ากันเลยทีซีบอยกูเลยแล้วตัวพี่เราอยู่ไม่เชื่อเช่นทีซีบอยกันเลยไม่เชื่อในเนี้ยแล้วถ้ามาไปใส่พี่เราไม่เชื่อในเนี้ยตัวมีลุ่มอยู่องมินไปคุ้นชื่อเดือดจุนอ่ะก็ที่อายุสูงพี่เราจะเชื่อมาได้ครับเนี้ยโอ้จีดีมีไอเดียนะพี่เราทีนี้จุนรู้ป่ะเนาะทีกูตัวนี่เดินล้างกูไปตัวนี่ไม่เชื่อเช่นจุนรู้ทีมีนี่จ้าเลยอายากูไปมีอะไรไหมอุบมาบอกทีล้างตัวไหมใต้ดีใช่ไหมเอ็นดีใช่ไหมก้าดีใช่ไหมตีได้ด้วยเลยตีหาวูเป้มีเนียมเลยตีตบตัวเลยตีเอายูเป้มีเนียลิเมตั้งสิจนรู้เปียงเล่นชินเลยชันนาชินเลยสูสิงกูว่าลูกนี่จะได้เอายูเป้ลูกนี่ไม่สูสิงกูยังบอกกันเลยยันนี่จะได้เอายูเป้ยันนี่อะไรกูไม่แต่ก็ไม่รู้พิสูจน์ในกูว่ากูยังบอกเปียงเล่นชินเลยสูสิงเปียงเล่นนี่ได้ดูดีอะดูดูบาลูได้เลยดูดูองมินี่ได้ดูดีอะดูดูบาลูได้เลยตูดูลูกตูดูไม่สูดันเนี่ยลูกอินไม่สูดูกันเลยอารมณ์เนี่ยองมินได้รู้จินว่าทีนี้จุนโอซึ่งสมองกูมันดีมาลูกไก่ละแค่ดาวตอนนี้จบไปบนเนาะนี่ซ้ำมาเลยนั่นนี่นี่แค่บีกูดีกูยังปีบ้าวุ่นจริงกันเลยอันใหญ่ไปทีนี้ซ้ำมาเปลี่ยนจีเลยใช่ไหมฮิตรงเลี้ยงงานนี่เด็กพี่ดอกเปียงเลยเจ้าดีกว่ากั
มันไม่ยาบุบเนาะชิ้นๆเปล่าเลยมันไม่ยาบุชิโดชิเดสู้รสู้มีแบบเนเน่บ้าบ้าแบบแต่แม่มันลุกเลยไม่ยาบุอเมริกันลุกนี่มาแย่ไหมแต่แม่สัตว์สมองเปลี่ยนไหนสิ่งได้สิมาแต่เราจะตองละนัดตองละตองตองละงาตองละชิตองละตีเต็งละเต็งค่อยละอสิสิ่งบุเนาะยากชิ้นนี่ได้ดูดีเด้อเมริกันไปชิเด้อแต่เนาะฮิตซีบอยมาฉันด่านี่ได้ดูดีอะลุกได้เนี่ยพี่เด้อแต่สิงาดีมาแล้วลุกเลยงาก็เลยฉันด่าไปคุยชิเด้อไม่ชุดเลยเนี่ยกูยังตุยมิวกูไอ้ลุมิวชิเด้อสิ่งที่นี่สัตว์สมองกูมันดีก็เลยไอ้ดิออมมิมุสิฮะมิมิก็เลยป่าไปคำยาOh, ถ้าจะมุ่งไม่ใช่เนี่ยจะมาไม่ใช่เรื่องเบสิกาที่เอาคนนั้นเราชีบีไม่ใช่เอาตัวของกามันการผู้แบลูบาร์ดคำนี้โอ้โหนะงั้นเราเยอะกว่าเทมาดูนี่เนี่ยดูคนเนี่ยสีวายลุลุไม่เอานะจริงๆยังไงเทมาเนี่ยกูเลยไม่ลาบีโดมาเปียบๆไปเลยเนาะฉันได้ยินได้เลยโอเคงั้นเราเอ้ยมามาเนี่ยจะโดนเนาะงั้นเราอาบิสกาลีบอกมามามาเนี่ยดีอามาอุเลเบดีสีวายเนี่ยกูไม่อยากเข้ามาตุ้มยานี่อาบีก็ได้ไม่ให้ชีเลยเนาะชีเลยมั้ยอาปีเกเรดุริยาเลยแบบเมียจีชีเลยมั้ยไอ้อาปีเกเรอะพอมามาอมังก็นี่ตุ๊เมียริโกบลูอาริเปลี่ยนไปจินน่ะมะมาก็ตุ๊เมียโกบ่เนาะตุ๊เมียแลอาปีลาเดโกก็แลตุ๊เมียก็เปลี่ยนอาปีชินน่ะมะมาโดอณีเน่ชินดีดีญีโกมานะมาอาลงโกบ่เนาะมะมาโดซียองตอตัดอองโกญะเวไปชินน่ะตาจ้องโลปาจ้องแลชินแลเนาะดีโลสิบายะติเสสะม้อมาရှင်บ่เนาะหลู่ใต้ติเซยองโลยะเดไส้ตันมะจาเนบ่มะมะกะติเซยองน่ะเนาะเซยองน่ะရှင်မြန်မာပြည်သားတွေကဘယ်လိုပြောခိုင်းလဲပြောခံရတယ်မဲ့ရေတုံကြတယ်ပစ္စည်းအကြောင်းမရောက်တာတချို့ကရောက်သွားလဲတချို့လူကမမကိုစิบายะပြန်ထကြသွားအောင်ကိုဘယ်လိုလုပ်တယ်လဲအဲဒီလိုမျိုးပေါ့เนาะไทยနိုင်ငံနေပြီးမှကိုไทยနိုင်ငံပစ္စည်းကိုကုမ္ပဏီကိုတီမြန်မာပြည်ကိုထိုးဖောက်လာတာရှင်ကသူ့ကိုတွားတိုင်လို့ရတယ်ရှင်တော့ပြောတဲ့အရှင်တော်ရောက်တယ်မမကမကြောက်ဘူးဘာကြောက်လဲရှင်ဒီမှာရှင်မတ်ဖုန်ဒီနဲ့ပီတအကုန်လုံးเนาะစီပါရေးကိုလှုပ်တာနဲ့ရှင်ကပေါပေါဆဆလှုပ်တာမဟုတ်ဘူးမမကသူများလာဖမ်းရင်လာဖမ်းပါအဲမမကမကြောက်ဘူးဒီပစ္စည်းကိုပို့တဲ့နေရာကိုတော့မမပို့သွားတာကိုဖောက်တယ်ကိုပေါ့တော့တူတူကမယောင်ရေးဘူးပစ္စည်းကိုပြန်အချင်းနဲ့တပေါ်နဲ့တော့ရှိတယ်မကြောက်နဲ့ရောင်းတာရောင်းရောင်းပြီးမှသူ့ကိုသူ့ဖုံးနံပါတ်ကိုသူ့အကောက်ကိုမမအပ်ခဲ့ပါမမစိတ်တက်မကြဘူးဒါကြောင့်လို့ဘာဖြစ်လို့စိတ်တက်ကြမလဲကိုကဒီကွန်မဏီပိုင်ရှင်နေအကုန်လုံးပွဲ့ဒီအကုန်လုံးတစ်စိတ်တုံးနေปีตะยาปีตาเบศินมะมะไม่จอกปูแต่เจ้านอกศีลกะตีตีญีมะเลกะมะมะโกเนาะပြောပြီးမှမမမကြောက်ဘူးမကြောက်ပြီးမှနောက်ရှင်ပစ္စည်းတော့မမထက်ကိုပြန်มาလာတယ်သူကဒါကြောင့်လို့မမကပေးနိုင်ငံမှာဖြစ်ဖြစ်ဒီစီးပွားရေးလို့ရှင်ကဒီနေ့စေးမရောင်းရရှင်စိတ်တိုင်းမကြနဲ့ပေါ့เนาะစိတ်တမကြနဲ့ဒီနေ့မရောင်းရရှင်မနဲ့ပြန်ရောင်းရတယ်ဒါကြောင့်တော့ဒီ way of blood check ထဲမှာရှိလဲဒီယုံထဲမှာရှိတယ်လဲညီမတို့တချို့လူကစိတ်မရောင်းတတ်ဘူးမရောင်းတတ်ရင်လာတင်ပါမမရှိမှာเนาะမမတို့ကအနေနဲ့ဒီလိုစိတ်ရောင်းတာနဲ့ရှင်တတ်ချင်းတင်လို့ရပါတယ်မမတို့ကစိတ်ရောင်းတာရှင်တကယ်ကိုຢာထူးများများမတက်လဲဘောเนาะမုတ်ကလေးချင်းဆယ်ကောင်ရောင်းရရှင်ညီမလေးတို့အများကြီးတည်တာပဲเนาะတလရှင်မမကရောင်းအားကတခါတလေကိုထိုင်းပတ်ငွေရှင်ခုနတောင်းစစ်တောင်းလတိုင်းပုံမှန်ပဲအမျက်ကတပူးရှင်300เนาะအဲဒါကြောင့်လို့အမျက်ပဲရှင်တလရှင်500တောင်းရတယ်ဒါကြောင့်လို့မမအဲအမျက်ဒီအမျက်ဒီတလကို500တောင်းလောက်ရတယ်เนาะရထုမရလဲအမျက်ကမရနေတယ်တရုတ်ပြည်မှာကိုရောင်းတော့ရှင်အရန်ကောင်းတယ်ဒါကြောင့်တော့တီလကိုလွန်တဲ့လကိုတို့တို့ကဝယ်သွားပြီတီလကုန်ခံနေရှင်တို့တို့ကပြောထားပြီပစ္စည်းဝယ်အောင်မယ်တဲ့အဲ့လိုမျိုးဒါကြောင့်လို့သူများနိုင်ငံမှာထိုးဖောက်နိုင်အောင်ပေါ့နော်မမလည်းစ조사နေတာအခုလို့ရှင်မမကကလာစကားလည်းမတတ်ဘူးเนาะဟိုပါတရုတ်လည်းမကျန်းဘူးအဲဒီလိုမျိုးရှင်လဲဆေးရောင်းတာလဲအခုကိုကိုလဲဝတ်ထဲမှာကိုဘောနော်အိန္ဒိယလဲတယောက်ရှိတာဘောနော်သူတို့ကမျိုးစာကြိုက်တယ်ထိုးဖောက်မရတဲ့လို့အခုတရုတ်ပြည်မှာအထက်ပိုင်းကိုလဲတရုတ်လဲရှိတယ်တကယ်ကဒီခရီးကိုဘောနော်ဘာလဲလီရင်တွားရပြီရှင်ဘောနော်သူတို့က
ช็ดชิ้นมาเลยแต่จังรถที่สิบใบสิสมมากกว่าพี่สิโกตุ้มยานในงานกตุ้มยานในงานมากกว่าเมียทุบพ่อในองค์ปนอแอร์กเมียแล้ววุ่นวายด่าปนอมามาดูอันนี้ในชิมปนอแต่จังรถยิ้มมาดูอารมณ์หัวมามาดูปนอเสียงตัดอังสิงกันเลยจูซาบะตุ้มยาวัยชิมวัยมวัยชิมเนปนอกูก็เมียไปด่าไปเนี่ยเปียได้เช่นทุกๆกะสิกูก็เป็นรูปยอดเลยตะชู่หลู่ตองแม่นามีมะเวแม่ชินแลกูว่าปะเยมาเนาะกูแลปิสิยอกชินนะกูแลปิสิแลมันกันเป้บ่ฮู้บ่ล่ะแต่จังเราทุกๆกะเปียวล่ะแม่นามีมะเป้ซี้เวแม่ดะชินนอกมาชินทุกๆแลอ๋อฮู้แต่ทุกๆกะซี้อหุยอกน่ะเป้สมันเนี่ยเปลี่ยนเวตั้วแต่หลู่แลสิแต่เนาะพี่ๆหมายติมาเลยเนาะถ้าเกิดซียองลงยาได้วิงวีบ่เนาะบ่มาบ่ปูบาเนี่ยปิซียองลงยาบาเลยสอเปียๆไปดาดีเนี่ยเล่มาจรเราก็เปียๆไปจินน่ะก็ดีมะมะเปียดาก็ยังมั่นเนี่ยจรเรามายองเสียได้อะหมายจริงๆดิปรมาอุทุติชั่นนี่เนี่ยจรเราปิซีได้ยองลงมั้ยล่ะดุริยาติชั่นนี่เนี่ยจรเราบาได้ยองลงยาเลยอตวีขอริยองลงยาเนาะตติยาติชั่นนี่เนี่ยเราบาได้ยองลงยาเลยนี้สนิทดิอารมณ์ก็ยองลงยาเนาะออมมีเนี่ยตูดิอะတော့ဆက်ဆက်မောစီးပွားရေးမှာကအနေသားလာကဒါကျွန်တော်တခြားနေရာတွေမှာရောင်းမယ်ဆိုလို့ချင်းပစ္စည်းတစ်မျိုးပဲရမယ်เนาะဆက်ဆက်စမောမှာရောင်းနေဆိုလို့ချင်းအခွင့်အလမ်းတွေလည်းရမယ်ဘဝရဲ့အတွေ့အကြုံတွေလည်းရမှာဖြစ်ပါတယ်ကျေးဇူးများကြီးတင်ပါတယ်အခုလိုမျိုးအာကျွန်တော်တို့ဟီးရိုးပေါ့ซูเปอร์แมน3ယောက်เนี่ยကျွန်တော်လာထွေးခွင့်ရတာဖြစ်ပါတယ်เนาะซูเปอร์แมนนี่ပေါ့အဲ့တော့ဘဝတွေတကယ်ကိုတန်မိုးရှိတဲ့အာကျွန်တော်တို့အိမ်တအိမ်လုံးရဲ့အသင်းဖွဲ့တစ်ဖွဲ့လုံးရဲ့ကြိုးစားပြီးရှေ့ကနေလမ်းပြနေတဲ့ဟီးရိုး3ယောက်ဖြစ်ပါတယ်ซูเปอร์แมนတွေလက်ခုပ်တန်လေးကြားခြင်းပါတယ်ခင်ဗျာโอเคပါကျေးဇူးများကြီးတင်ပါတယ်ဒီနေ့ငါဒီနေ့မှာဒီလိုစကားဝိုင်းမှာလာပြီးတွေ့ဆုံခွင့်ရတဲ့အတွက်အရင်ကျေးဇူးတင်တယ်အဲ့တော့အားလုံးကိုလည်းပဲဒီထက်မကအောင်မြင်မှုတွေအများကြီးရသွားမယ်လို့ကျွန်တော်ယုံကြည်ပါတယ်အသင်းဖွဲ့ကိုလည်းကူညီပေးနိုင်ပြီးတော့တကယ့်ကိုခေါင်းဆောင်ကောင်းများများစွာကိုမွေးထုတ်ပေးပြီးတော့မှဦးစီးဦးဆောင်နိုင်တဲ့တကယ့်ကိုနီးပြခေါင်းတွေဖြစ်လာမယ်ဆိုတာလည်းပဲကျွန်တော်ယုံကြည်ပါတယ်အနာဂတ်မှာတတိလောင်းတွေဖြစ်မယ်လို့လည်းကျွန်တော်ယုံကြည်ပါတယ်အဲ့တော့အားလုံးပဲကျွန်တော်တို့နှုတ်ဆက်ဖို့အချိန်လည်းရောက်လာပြီ။တော့မခွဲချင်မဲနဲ့လည်းမမနဲ့ခွဲရတော့မယ်။အဲ့တော့ကျေးဇူးများကြီးတင်ပါတယ်။အခုလိုမျိုးပရောဂျက်မှာကြီးစုနေတဲ့သူအားလုံးကိုလည်းကျွန်တော်တက်ညီလက်ညီနဲ့နှုတ်ဆက်ကြတော့မယ်။နော်အားလုံးပဲအဲ့တော့နောက်တစ်ပတ်အစီအစဉ်တွေမှာပြန်လည်ဆုံတွေ့ကြပါတယ်ပြောရင်အားလုံးကိုနှုတ်ဆက်ပါတယ်ခင်ဗျာ။